ಆಗದ ಹಾಗೆ ನೀವು ಓದ್ಲಿಕ್ಕೆ ನೋಡಿ, ಆಯ್ತಾ? ಹರೇ ಕೃಷ್ಣ ಮಾತಾಜಿ, ನಿನ್ನೆ ಬಂದಿರೋದು, ನನಗೆ ಇನ್ನ ಶ್ಲೋಕಗಳೇನೋ ಗೊತ್ತಿಲ್ಲ. ಇವತ್ತು ಕೇಳಿಸ್ಕೊಳ್ತೀನಿ ಮಾತಾಜಿ, ಎಲ್ಲ ಕ್ಲೀನ್ ಆಗಿ. ಸರಿ ಸರಿ ಮಾತಾಜಿ. ಯಾರದು? ರತ್ನಮ್ಮ? ರತ್ನಮ್ಮ. ಹಾ, ಸರಿ ಸರಿ ಮಾತಾಜಿ. ನಿನ್ನೆ ಜಾಯಿನ್ ಆದ್ನಲ್ಲ ಮಾತಾಜಿ. ಹೌದು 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 ಹೌದು. ನೀವು ಇಷ್ಟು ಜನ ಇವತ್ತು ಹೇಳುವಾಗ ನಿಮ್ಗೆ ಪ್ರಾಕ್ಟೀಸ್ ಆಗ್ತದೆ ಮಾತಾಜಿ. ಲಾಸ್ಟ್ ಗೆ ಬೇಕಾದ್ರೆ ನೀವು ಹೇಳ್ಬೋದು. ಆಗ್ತದೆ, ಇಲ್ಲ ಅಂದ್ರೆ ಮತ್ತೆ ಇನ್ನೊಂದ್ ದಿವ್ಸ ನೆಕ್ಸ್ಟ್ ಫ್ರೈಡೆ ನೀವು ಓದ್ಬೋದು. ಆಯ್ತು. ಹರೇ ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ ಸುಮಿತ್ರಮ್ಮ ಮಾತಾಜಿ, ಹರೇ ಕೃಷ್ಣ. ನನ್ಗೆ ತುಂಬಾ ಕಷ್ಟ, ನಮ್ಮ ಮನೇಲಿ ಮಕ್ಳು ಗಲಾಟೆ ಜಾಸ್ತಿ, ಯಾವ ಕ್ಲಾಸ್ಗೂ ಸೇರಕ್ಕಾಗಲ್ಲ. ಆತರ ಮಧ್ಯಾಹ್ನ ಮಾತ್ರ 3 ಗಂಟೆಲಿ ಫ್ರೀ ಆಗಿರ್ತೀನಿ, ಮೇಲೆ ಇರ್ತೀನಿ. ಬೆಳಗ್ಗೆ ಕ್ಲಾಸ್ ಕೇಳೋಣ ಅಂದ್ರೆ ನಮ್ಮನೆಯವ್ರು ಬೆಳಗ್ಗೆ ಶುರು ಹಚ್ಕೊಂಡ ಅಂತಾರೆ. ಬೆಳಗ್ಗೆ ನಿಮ್ ಕ್ಲಾಸ್ ಇತ್ತು ನಿನ್ನೆ, ಕೇಳ್ದೆ ಒಂದ್ 10 ನಿಮಿಷ, ಬೆಳಗ್ಗೆ ಹಾಕೊಂಡ್ಯಾ? ಆಗಲ್ಲ ಮಾತಾಜಿ. ಆಯ್ತು, ಸರಿ, ಧನ್ಯವಾದ ರೀನಾ ಮಾತಾಜಿ, ಧನ್ಯವಾದ ಧನ್ಯವಾದ. ಓಕೆ, ಸ್ಟಾರ್ಟ್ ಮಾಡುವ. 11ನೇ ಶ್ಲೋಕ ಓದ್ಲಿಕ್ಕೆ ಈಗ ಭಾರ್ಗವಿ. ಅಯಾನೇಷು ಅಯನೇಷು ಚ ಸರ್ವೇಷು ಯಥಾ ಭಾವಮವಸ್ಥಿತಾಃ. ಅಯನೇಷು ಚ ಸರ್ವೇಷು ಯದಾ ಭಾವ ಯಥಾ ಭಾಗಮವಸ್ಥಿತಾಃ. ಭೀಷ್ಮಮೇವಾಭಿ ರಕ್ಷಂತು ಭೀಷ್ಮಮೇವಾಭಿರಕ್ಷಂತು ಭವಂತಃ ಸರ್ವ ಏವ ಹಿ. ಭೀಷ್ಮಮೇವಾಭಿರಕ್ಷಂತು ಭವಂತಃ ಸರ್ವ ಏವ ಹಿ. ಭವಂತಃ ಸರ್ವ ಏವ ಹಿ. ಭವಂತಃ ಸರ್ವ ಏವ ಹಿ. ಅಲ್ಲಿ ಭವಂತಹ ಬೇಕಾಗಿಲ್ಲ, ಲಾಸ್ಟ್ಗೆ ಬಂದ್ರೆ ಮಾತ್ರ ಹ ಅಂತ ವಿಸರ್ಗ ಕೊಡ್ಬೇಕು. ಮಧ್ಯದಲ್ಲಿ ಬಂದ್ರೆ ಸಡನ್ಲಿ ನೆಕ್ಸ್ಟ್ ವರ್ಡ್ ಅನ್ನ ಸ್ಟಾರ್ಟ್ ಮಾಡ್ಬೇಕು. ಭವಂತ ಸರ್ವ ಏವ ಹಿ, ಆತರ, ಆಯ್ತಾ? ಆಯ್ತು ಮಾತಾಜಿ. ಓಕೆ, 12ನೇ ಶ್ಲೋಕ. ತಸ್ಯ ಸಂಜಯನ್ ಹರ್ಷಂ ಕುರುರುದ್ಧಃ ಪಿತಾಮಹ. ಒಂದು ನಿಮಿಷ, ಒಂದು ನಿಮಿಷ. ನಾವೀಗ ಹತ್ತತ್ತು ಶ್ಲೋಕ ಒಬ್ಬೊಬ್ರ ಹತ್ರ ಓದಿಸುವ, ಇಲ್ಲಾಂದ್ರೆ ತುಂಬಾ ಕಾಯ್ಬೇಕಾಗ್ತದೆ ಬೇರೆಯವ್ರು, ಆಯ್ತಾ? ನೆಕ್ಸ್ಟ್ ನೀನು 11ನೇ ಶ್ಲೋಕದಿಂದ ನೀನ್ ಮತ್ತೆ ಓದು. ಈಗ ನೆಕ್ಸ್ಟ್ ನಾನು ಶ್ವೇತಾ ಮಾತಾಜಿ, ನೀವು, ಸಾರಿ, ಪ್ರವೀಣ ಮಾತಾಜಿನ ನಾನು ಹೋಸ್ಟ್ ಮಾಡಿದೆಲ್ಲ ಮಾತಾಜಿ. ನಾನು ಇವತ್ತು ಮಾಡ್ತಾ ಇದ್ದೇನೆ. 25 ಶ್ಲೋಕ ಆಗಿರೋದು. ಆ 25 ಶ್ಲೋಕನ ಎಲ್ಲರ ಹತ್ರ ಓದಿಸುದು ಇವತ್ತು. ಅದಕ್ಕೆ ಹತ್ತತ್ತು ಶ್ಲೋಕ ಒಂದೊಂದು ಇದಾಗಿ ಓದ್ಕೊಂಡು ಹೋಗುವ ಅಂತ ಹೇಳ್ಕೊಂಡು ಒಬ್ಬೊಬ್ರು 10ನೇ ಶ್ಲೋಕ ತನಕ ಓದ್ತಾ ಬರ್ಬೇಕು, ಆಯ್ತಾ? ಸ್ಟಾರ್ಟಿಂಗ್ ಇಂದ ಒನ್ ಬೈ ಒನ್ ಓದ್ತಾ ಬರುವ. ಭಾರ್ಗವಿ, ನಿಂಗೆ ನೆಕ್ಸ್ಟ್ ರೌಂಡ್ ಗೆ ನೀನು 11ನೇ ಶ್ಲೋಕದಿಂದ ಓದ್ಲಿಕ್ಕೆ, ಆಯ್ತಾ? ಆಲ್ಫಾಬೆಟ್ ವೈಸ್ ಮಾತಾಜಿ. ಆ? ಮಾತಾಜಿ, ಆಲ್ಫಾಬೆಟ್ ವೈಸ್ ಕಲಿಯುಗ ಮಾತಾಜಿ. ಆಗ್ಬೋದಾ? ಯಾರದು? ಗೋಪಿಕಾ. ಹಾ, ಗೋಪಿಕಾ. ಓಕೆ, ಆಲ್ಫಾಬೆಟಿಕಲಿ ಬನ್ನಿ ಹಾಗಾದ್ರೆ ಮಾತಾಜಿ. ಆಲ್ಫಾಬೆಟಿಕಲಿ ಚಂದನ ಮಾತಾಜಿ. ಗೋಪಿಕಾ ಮಾತಾಜಿ ನೀವಲ್ಲ, ಚಂದನ ಮಾತಾಜಿ. ಹಾ, ನಿಮ್ಗೆ ಎಲ್ಲರಿಗೆ ಅವಕಾಶ ಉಂಟು, ಎಲ್ಲರಿಗೆ ಅವಕಾಶ ಉಂಟು. ಇವತ್ತು ಎಲ್ಲರ ಹತ್ರ ಓದಿಸ್ಬೇಕು. ಓಕೆ ಮಾತಾಜಿ, ಓಕೆ. ಚಂದನ ಮಾತಾಜಿ, ಅನ್ಮ್ಯೂಟ್. ಮಾತಾಜಿ, ನಾನು ಇನ್ನ ನಿನ್ನೆ ಜಾಯಿನ್ ಆಗಿದ್ದು, ನಾಳೆಯಿಂದ ಟ್ರೈ ಮಾಡ್ತೀನಿ ಮಾತಾಜಿ. ಹಾ, ಸರಿ. ಈಗ ಬೇರೆಯವರು ಓದುವಾಗ ನೀವು ಮನ್ಸಲ್ಲಿ ನೀವು ಹೇಳ್ಕೊಳ್ಳಿ. ಅಲ್ಲಿ ನೀವು ಅನ್ಮ್ಯೂಟ್ ಮಾಡ್ಕೊಳ್ಬೇಡಿ, ಮ್ಯೂಟ್ ಮಾಡ್ಕೊಂಡು ಓದ್ಕೊಳ್ಳಿ, ಆಯ್ತಾ? ಮಾತಾಜಿ, ನಾನು ಓದ್ಬಿಡ್ಲಾ? ಹಾ. ಓದ್ಬಿಡ್ಲಾ ನಾನು? ಯಾರು? ಶ್ವೇತಾ. ಚಂದನ ಮಾತಾಜಿ, ಯಾವ ಮಾತಾಜಿ? ದೀಪಾ ಮಾತಾಜಿ. ಹರೇ ಕೃಷ್ಣ ಮಾತಾಜಿ. ಶ್ಲೋಕ ಒಂದು. ಧೃತರಾಷ್ಟ್ರ ಉವಾಚ ಧರ್ಮಕ್ಷೇತ್ರೇ ಕುರುಕ್ಷೇತ್ರೇ ಸಮವೇತಾಯುಯುತ್ಸವಃ ಮಾಮಕಾ ಪಾಂಡವಶ್ಚೈವ ಕಿಮಕುರ್ವತ ಸಂಜಯಃ. ಮಾಮಕಾ ಪಾಂಡವಾಶ್ಚೈವ ಅಂತ ಹೇಳಿ ಸ್ವಲ್ಪ ಅಲ್ಲಿ ದೀರ್ಘ ಕೊಡ್ಬೇಕು. ಅಲ್ಲಿ ವಾ ಇದೆ ಅಲ್ವಾ? ಓಕೆ. ನನ್ಗೆ ಏನಂದ್ರೆ ಚೂರ್ಸ ಮಿಸ್ಟೇಕ್ ಮಾಡ್ದೆ ನೀವು ಓದಿದ್ರೆ ನನ್ಗೆ ಸಮಾಧಾನ. ಓದ್ತಾ ಈಗ ನಾನು ನಾನು ಕರೆಕ್ಷನ್ ಮಾಡ್ತೇನೆ, ಬೇಜಾರ್ ಮಾಡ್ಬೇಡಿ ದಯವಿಟ್ಟು. ಇಲ್ಲ ಇಲ್ಲ ಮಾತಾಜಿ, ಕರೆಕ್ಟ್. ನಾವು ಕಲಿತಾ ಕಲಿತಾ ತಿದ್ದಿದ್ರೆ ಮಾತ್ರ ಬರ್ತದೆ ಅದು, ಆತರ ಆಗ್ತದೆ. ನನ್ಗೆನೆ ಓದುವಾಗ ಒಂದೊಂದ್ಸಲ ಹ್ರಸ್ವ ದೀರ್ಘ ಮಿಸ್ ಆಗ್ತದೆ ನನ್ಗೆ ಕೂಡ. ಬಟ್ ನೀವು ಸ್ವಲ್ಪ ಗಮನವಿಡಿ ಅಂತ ಹೇಳುದು, ಆಯ್ತಾ? ಆಯ್ತು. ಸಂಜಯ ಉವಾಚ ದೃಷ್ಟ್ವಾ ತು ಪಾಂಡವಾನೀಕಂ ವ್ಯೂಢಂ ದುರ್ಯೋಧನಸ್ತದಾ. आचार्यमुपसङ्गम्य राजा वचनमब्रवीत्। पश्यैतां पाण्डुपुत्राणाम् आचार्य महतीं च मूं व्यूढं द्रुपदपुत्रेण व्यूढां द्रुपदपुत्रेण तव शिष्येण धीमता। अत्र शूरा महेश्वासः भीमार्जुन समायुधि युयुधानो ವಿರಾಟ. ಉಳಿದವರು ಮ್ಯೂಟ್ ಮಾಡ್ಕೊಂಡು ಓದ್ಕೊಳ್ಳಿ. ಇಲ್ಲಿ ಯಾರು ಮಾತ್ರ ಅನ್ಮ್ಯೂಟ್ ಆಗಿ. ದೃಷ್ಟಕೇತು ಚೇಕಿತಾನಃ ಕಾಶೀರಾಜಶ್ಚ ವೀರ್ಯವಾನ್ ಪುರಜಿತ್ ಕುಂತಿಭೋಜಶ್ಚ ಶೈವ್ಯಶ್ಚ ನರಪುಂಗವಃ युधामानुश्च विक्रान्तः उत्तमौजाश्च वीर्यवान् सौभद्रो द्रौपदेयाश्च सर्व एव महारथः महारथाः सर्व एव महारथाः। अस्माकं तु विशिष्टाये तानि बोध द्विजोत्तमा नायका मम सैन्यस्य संज्ञार्थं तान् ब्रवीमि ते। भवान् भीष्मश्च कर्णश्च कृपश्च समितिञ्जयः अश्वत्थामा विकर्णश्च सौमदत्तिस्तथैव च अन्ये च बहवः शूराः मदर्थे त्यक्तजीविताः नानाशस्त्रप्रहरणाः सर्वे युद्धविशारदाः। अपर्याप्तं तदास्माकं बलभीष्माभिरक्षितम् अपर्याप्तं तदस्माकं अपर्याप्तं तदस्माकं बलं भीष्माभिरक्षितं पर्याप्तं त्विदमेतेषां बलभीमाभिरक्षितं। ಹರೇ ಕೃಷ್ಣ ಮಾತಾಜಿ, ಧನ್ಯವಾದಗಳು. ಹರೇ ಕೃಷ್ಣ. ಹರೇ ಕೃಷ್ಣ. ನೆಕ್ಸ್ಟ್ ಗೀತಾ ಮಾತಾಜಿ ಓದಿ, ಗೀತಾ ಕೋಡಿಕಲ್ ಮಾತಾಜಿ. ಅಥ ಇದು ಅರ್ಜುನ ವಿಷಾದ ಯೋಗ ಪ್ರಥಮೋಧ್ಯಾಯ, ಅದು ಕೂಡ ಹೇಳಿ. ಅಥ ಪ್ರಥಮೋಧ್ಯಾಯ ಅರ್ಜುನ ವಿಷಾದ ಯೋಗ ಅದು ಕೂಡ ಹೇಳಿ. ಧೃತರಾಷ್ಟ್ರ ಉವಾಚ ಅಂತ ಹೇಳ್ಕೊಂಡು ಹೇಳಿ. ಗೀತಾ ಕೋಡಿಕಲ್ ಮಾತಾಜಿ ಅನ್ಮ್ಯೂಟ್ ಮಾಡಿ. ಓಕೆ, ಗೋಪಿಕಾ ಮಾತಾಜಿ ನೀವು ಓದಿ. हाँ माताजी, हरे कृष्ण। अथ प्रथमोऽध्यायः अर्जुन विषादयोगः। धृतराष्ट्र उवाच धर्मक्षेत्रे कुरुक्षेत्रे समवेतायुयुत्सवः मामकः पाण्डवश्चैव किमकुर्मत संजय। संजय उवाच दृष्ट्वान् तु पाण्डवानीकं व्यूढं दुर्योधनस्तदा आचार्यमुपसङ्गम्य राजा वचनमब्रवीत्। पश्चैतां पाण्डुपुत्राणाम् आचार्य महतीं च व्यूढं द्रुपदपुत्रेण त्वं शिष्येण धीमता। अत्र शूरा महेश्वासः भीमार्जुन समायुधि युयुधानो विराटश्च द्रुपदश्च महारथः। दृष्टकेतुश्चेकितानः ಕಾಶೀರಾಜಶ್ಚ ವೀರ್ಯವಾನ್. ಮಾತಾಜಿ ಫಸ್ಟ್ ಲೈನ್ ಇನ್ನೊಂದ್ಸರಿ ಹೇಳ್ಕೊಡ್ತೀರಾ? ಅದು ನಂಗೆ ಬರ್ತಾ ಇಲ್ಲ. ಯಾವುದು? ಹಾ, ದೃಷ್ಟಕೇತುಶ್ಚೇಕಿತಾನಃ ದೃಷ್ಟಕೇತುಶ್ಚೇಕಿತಾನಃ ಕಾಶೀರಾಜಶ್ಚ ವೀರ್ಯವಾನ್ ಪುರುಜಿತ್ ಕುಂತಿಭೋಜಶ್ಚ ಶೈವ ಚ ನರಪುಂಗವಃ ರುಜಿತ್ ಕುಂತಿ ಭೋಜಶ್ಚ ಶೈವ್ಯಶ್ಚ ನರಪುಂಗವಃ. ಪುರುಜಿತ್ ಕುಂತಿ ಭೋಜಶ್ಚ ಶೈವಶ್ಚ ಶೈವ್ಯಶ್ಚ ನರಪುಂಗವಃ ಇದು ಮಾತ್ರ ಹೇಳಿ. ಶೈವ್ಯಶ್ಚ ಶೈವಶ್ಚ ಶೈವ್ಯಶ್ಚ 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 ಹಾ ಶೈವ್ಯಶ್ಚ ನರಪುಂಗವಃ ಶೈವ್ಯಶ್ಚ ನರಪುಂಗವಃ ದೃಷ್ಟಕೇತುಶ್ಚೇಕಿತಾನಃ ಕಾಶೀರಾಜಶ್ಚ ವೀರ್ಯವಾನ್. ದೃಷ್ಟಕೇತುಶ್ಚೇಕಿತಾನಃ ಚೇಕಿತಾನಃ ಚೇಕಿತಾನಃ ದೃಷ್ಟಕೇತುಶ್ಚೇಕಿತಾನಃ ಕಾಶೀರಾಜಶ್ಚ ವೀರ್ಯವಾನ್ ಪುರುಜಿತ್ ಕುಂತಿ ಭೋಜಶ್ಚ ಶೈವಶ್ಚ ನರಪುಂಗವಃ ಶೈವ್ಯಶ್ಚ ಶೈವ್ಯಶ್ಚ ನರಪುಂಗವಃ ಮನುಶ್ಚ ವಿಕ್ರಾಂತಃ ಯುದ್ಧಾಮನುಶ್ಚ ವಿಕ್ರಾಂತಃ ಉತ್ತಮೌಜಶ್ಚ ವೀರ್ಯವಾನ್ ಉತ್ತಮೌಜಾಶ್ಚ ಅಲ್ಲಿ ಜಾಗೆ ದೀರ್ಘ ಇದೆ. ಉತ್ತಮೌಜಾಶ್ಚ ವೀರ್ಯವಾನ್ ಉತ್ತಮೌಜಾಶ್ಚ ವೀರ್ಯವಾನ್ ಸೌಭದ್ರೌಪದೇಯಾಶ್ಚ ಸೌಭದ್ರೋ ಅಲ್ಲಿ ದೀರ್ಘ ಇದೆ. ಸೌಭದ್ರೋ ದ್ರೌಪದೇಯಾಶ್ಚ ಸರ್ವ ಏವ ಮಹಾರಥಾಃ ಸೌಭದ್ರೋ ದ್ರೌಪದೇಯಾಶ್ಚ ಸರ್ವ ಏವ ಮಹಾರಥಾಃ अस्माकं तु विशिष्टाये तानि बोधद्विजोत्तमा नायक मम सैन्यस्य सैन्यार्थन ब्रवीमि ते ತಾನ್ ಬ್ರವೀಮಿ ತೇ ಸಂಜ್ಞಾರ್ಥಂ ತಾನ್ ಬ್ರವೀಮಿ ತೇ सैन्यार्थं तान् ब्रवीमि ते भवान् भीष्मश्च कर्णश्च कृपश्च समतिञ्जयः अश्वत्थामा विकर्णश्च सौमदत्तिस्तथैव च ಸೌಮದತ್ತಿಸ್ತಥೈವ ಚ सौमदत्तिस्तथैव च ಸೌಮದತ್ತಿಸ್ತಥೈವ ಚ सौमदत्तिस्तथैव च ಹಾ अन्ये च भवशूराः ಮದರ್ತೆ ತ್ಯಕ್ತ ಜೀವಿತಾಃ मदर्थे त्यक्तजीविताः नानाशास्त्रापहरणाः ನಾನಾ ಶಸ್ತ್ರಪ್ರಹರಣಾಃ नानाशस्त्रप्रहरणाः ನಾನಾ ಶಸ್ತ್ರಪ್ರಹರಣಾಃ ಸರ್ವೇ ಯುದ್ಧ ವಿಶಾರದಾಃ नानाशस्त्रप्रहरणाः ಸರ್ವೇ ಯುದ್ಧ ವಿಶಾರದಾಃ सर्वे युद्धविशारदाः अपर्यन्तं तस्माकं ಅಪರ್ಯಾಪ್ತಂ ತದಸ್ಮಾಕಂ ಬಲಂ ಭೀಷ್ಮಾಭಿರಕ್ಷಿತಂ ಅಪರ್ಯಾಪ್ತಂ ತಸ್ಮಾಕಂ ತದಸ್ಮಾಕಂ ಅಪರ್ಯಾಪ್ತಂ ಹೇಳು ಅಪರ್ಯಾಪ್ತಂ ಅಪರ್ಯಾಪ್ತಂ ತದಸ್ಮಾಕಂ ತದಸ್ಮಾಕಂ ಅಪರ್ಯಾಪ್ತಂ ತದಸ್ಮಾಕಂ ಅಪರ್ಯಾಪ್ತಂ ತದಸ್ಮಾಕಂ ಬಲಂ ಭೀಷ್ಮಾಭಿರಕ್ಷಿತಂ ಪರ್ಯಾಪ್ತಂ ಪರ್ಯಾಪ್ತಂ ತ್ವಿದಮೇತೇಷಾಂ ಪರ್ಯಾಪ್ತಂ ತ್ವಿದಮೇತೇಷಾಂ ಬಲಂ ಭೀಷ್ಮಾಭಿರಕ್ಷಿತಂ ಬಲಂ ಭೀಮಾಭಿರಕ್ಷಿತಂ. ಫಸ್ಟಿಗೆ ಭೀಷ್ಮ, ಎರಡನೇ ಸಲ ಭೀಮ. ಅಂದ್ರೆ ನಮ್ಮ ಪಾರ್ಟಿಯಲ್ಲಿ ಯಾರಿದ್ದಾರೆ, ಅವರ ಪಾರ್ಟಿಯಲ್ಲಿ ಯಾರಿದ್ದಾರೆ ಅಂತ ಅಲ್ಲಿ ದುರ್ಯೋಧನ ಇವ್ರ ಹತ್ರ ಯಾರಿಗೆ, ದ್ರೋಣಾಚಾರ್ಯರಿಗೆ ಹೇಳ್ತಾ ಇದ್ದಾನೆ. ಅವನು ಸೇನಾ ಅವಲೋಕನ ಮಾಡ್ತಿರುವಾಗ ಹೇಳ್ತಾ ಇದ್ದಾನೆ. ಬಲಂ ಭೀಮಾಭಿರಕ್ಷಿತಂ. ಹರೇ ಕೃಷ್ಣ. ಹರೇ ಕೃಷ್ಣ. ಧನ್ಯವಾದಗಳು. ಧನ್ಯವಾದಗಳು. ಗೀತಾ ಕೋಡಿಕಲ್ ಮಾತಾಜಿ ಓದಿ. ಗೀತಾ ಕೋಡಿಕಲ್ ಮಾತಾಜಿ, ಜೂಹಿಕಾ ಮಾತಾಜಿ ಓದಿ. ಎಲ್ಲರೂ ಅವಕಾಶ ಇದ್ದದನ್ನ ಉಪಯೋಗಿಸ್ಕೊಳ್ಳಿ. ಅನ್ಮ್ಯೂಟ್ ಮಾಡಿ. ಜೂಹಿಕಾ ಮಾತಾಜಿ. ಜೂಹಿಕಾ ಮಾತಾಜಿ ಅವರು ಯಾವತ್ತೂ ಓದ್ಲಿಕ್ಕೆ ಬರ್ತಾ ಇಲ್ಲ. ಕನ್ನಡ ಓದಿ ಜೂಹಿಕಾ ಮಾತಾಜಿ. ಅವ್ರು ಡೈಲಿ ಅಟೆಂಡ್ ಆಗ್ತದೆ ಮಾತಾಜಿ. ಅಟೆಂಡ್ ಆಗ್ತಾರೆ, ಅವ್ರು ಮ್ಯೂಟ್ ಮಾಡ್ಕೊಂಡು ಅವ್ರಿಗೆ ಪ್ರಾಕ್ಟೀಸ್ ಮಾಡ್ತಿರ್ಬೋದು. ಕೆಲವರಿಗೆ ಆಗುದಿಲ್ಲ ಅಲ್ಲ, ಕೆಲವು ಸೌಂಡ್ ಡಿಸ್ಟರ್ಬೆನ್ಸ್ ಮನೆಯದ್ದು ಬರ್ತದೆ, ಆ ರೀತಿ ಎಲ್ಲ ಮ್ಯೂಟ್ ಆಗಿ ಕಲಿತಾರೆ ಕೆಲವರು ಅನ್ಸುತ್ತೆ. ಯಶೋಧ ಮಾತಾಜಿ ಮ್ಯೂಟ್ ಮಾಡ್ಕೊಳ್ಳಿ, ನಿಮ್ಮ ಚಾನ್ಸ್ ಬರ್ತದೆ ಮಾತಾಜಿ, ಮ್ಯೂಟ್ ಮಾಡ್ಕೊಳ್ಳಿ. ಕನ್ನಡ ಪ್ರಿಯಾಂಕಾ ಮಾತಾಜಿ ಓದಿ, ಕನ್ನಡ ಪ್ರಿಯಾಂಕಾ ಮಾತಾಜಿ ಓದಿ, ಲಲಿತಾ ಮಾತಾಜಿ ಓದಿ. ಹರೇ ಕೃಷ್ಣ. ಹರೇ ಹರೇ ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ. ಪ್ರಥಮೋಧ್ಯಾಯಃ ಅರ್ಜುನ ವಿಷಾದ ಯೋಗಃ. ಧೃತರಾಷ್ಟ್ರ ಉವಾಚ ಧರ್ಮಕ್ಷೇತ್ರೇ ಕುರುಕ್ಷೇತ್ರೇ ಸಮವೇತಾಯುಯುತ್ಸವಃ ಪಾಂಡವಶ್ಚೈವ ಕಿಮಕುರ್ವತ ಸಂಜಯ. ಸಂಜಯ ಉವಾಚ. ಸಾರಿ, ಒಂದ್ ನಿಮಿಷ. ದೀಕ್ಷಿತಾ ಮೂವ್ ಆಗ್ತಾ ಇಲ್ಲ ಯಾಕೆ? ಬುಕ್ ಇದೆ ಓದ್ಲ ಮಾತಾಜಿ? ಬೇಡ ಬೇಡ, ಹಾಕ್ತೀನಿ ಓದಿ ಮಾತಾಡಿ. ದೃಷ್ಟ್ವಾ ತು ಪಾಂಡವಾನೀಕಂ ವ್ಯೂಢಂ ದುರ್ಯೋಧನಸ್ತದಾ ಆಚಾರ್ಯಂ ಉಪಸಂಗಮ್ಯ ರಾಜಾ ವಚನಮಬ್ರವೀತ್ ಪಶ್ಯೈತಾಂ ಪಾಂಡುಪುತ್ರಾಣಾಂ ಆಚಾರ್ಯ ಮಹತೀಂ ಚ ಮೂಂ ವ್ಯೂಢಾಂ ದ್ರುಪದಪುತ್ರೇಣ ತವ ಶಿಷ್ಯೇಣ ಧೀಮತಾ. ಅತ್ರ ಶೂರಾ ಮಹೇಶ್ವಾಸಾಃ ಭೀಮಾರ್ಜುನ ಸಮಾಯುಧಿ ಯುಯುಧಾನೋ ವಿರಾಟಶ್ಚ ದ್ರುಪದಶ್ಚ ಮಹಾರಥಃ. ದೃಷ್ಟಕೇತುಶ್ಚೇಕಿತಾನಃ ಕಾಶೀರಾಜಶ್ಚ ವೀರ್ಯವಾನ್ ಕುರುಜಿತ್ ಕುಂತಿಭೋಜಶ್ಚ ಶೈಬ್ಯಶ್ಚ ನರಪುಂಗವಃ ಯುಧಾಮನ್ಯುಶ್ಚ ವಿಕ್ರಾಂತಃ ಉತ್ತಮೋಜಾಶ್ಚ ವೀರ್ಯವಾನ್ ಸೌಭದ್ರೋ ಮ್ಯೂಟ್ ಮಾಡ್ಕೊಳ್ಳಿ ಉಳಿದವರು. ಮಹಾರಥಾಃ. ಅಸ್ಮಾಕಂ ತು ವಿಶಿಷ್ಟಾಯೇ ತಾನ್ ನಿಬೋಧ ದ್ವಿಜೋತ್ತಮ ನಾಯಕ ಮಮ ಸೈನ್ಯಸ್ಯ ಸಂಜ್ಞಾರ್ಥಂ ತಾನ್ ಬ್ರವೀಮಿ ತೇ. ಭವಾನ್ ಭೀಷ್ಮಶ್ಚ ಕರ್ಣಶ್ಚ ಕೃಪಶ್ಚ ಸಮಿತಿಂಜಯಃ ಅಶ್ವತ್ಥಾಮಾ ವಿಕರ್ಣಶ್ಚ ಸೌಮದತ್ತಿಸ್ತಥೈವ ಚ ಅನ್ಯೇ ಚ ಬಹವಃ ಶೂರಾಃ ಮದರ್थे ತ್ಯಕ್ತಜೀವಿತಾಃ ನಾನಾಶಸ್ತ್ರಪ್ರಹರಣಾಃ ಸರ್ವೇ ಯುದ್ಧವಿಶಾರದಾಃ. ಅಪರ್ಯಾಪ್ತಂ ತದಸ್ಮಾಕಂ ಬಲಂ ಭೀಷ್ಮಾಭಿರಕ್ಷಿತಂ ಪರ್ಯಾಪ್ತಂ ತ್ವಿದಮೇತೇಷಾಂ ಬಲಂ ಭೀಮಾಭಿರಕ್ಷಿತಂ. ಹರಿ ಬೋಲ್ ಮಾತಾಜಿ, ಹರಿ ಬೋಲ್ ಮಾತಾಜಿ. ಎಲ್ಲರೂ ಕೇಳಿಸ್ಕೊಂಡ್ರಲ್ಲ, ಕರೆಕ್ಟ್ ಆಗಿ ಓದಿದ್ರು. ಅದೇ ರೀತಿ ಎಲ್ರು ಓದ್ಲಿಕ್ಕೆ ಪ್ರಯತ್ನ ಮಾಡಿ, ತೊಂದ್ರೆ ಇಲ್ಲ. ತಪ್ಪಾದ್ರೆ ಮತ್ತೆ ನಾವು ಕರೆಕ್ಷನ್ ಮಾಡುವ. ಹರೇ ಕೃಷ್ಣ, ಧನ್ಯವಾದ ಧನ್ಯವಾದ. ಹರೇ ಕೃಷ್ಣ ಮಾತಾಜಿ. ನಾನು ಓದ್ಲಾ ಮಾತಾಜಿ? ಪ್ರಿಯಾಂಕಾ ಕನ್ನಡ ಪ್ರಿಯಾಂಕಾ ಮಾತಾಜಿ ಓದಿ. ಹರೇ ಕೃಷ್ಣ ಮಾತಾಜಿ. ಅರ್ಜುನ ವಿಷಾದ ಯೋಗ ಕುರುಕ್ಷೇತ್ರ. ಅಥ ಪ್ರಥಮೋಧ್ಯಾಯ, ಫಸ್ಟ್ಗೆ ಅಥ ಪ್ರಥಮೋಧ್ಯಾಯ. ಈಗ ನಿಮ್ಗೆ ಎಲ್ಲಿಯಾದ್ರೂ ರಿಸೈಟೇಷನ್ ಇದ್ರೆ ನೀವು ಹಾಗೆ ಹೇಳ್ಬೇಕು, ಅಥ ಪ್ರಥಮೋಧ್ಯಾಯ ಅರ್ಜುನ ವಿಷಾದ ಯೋಗ ಅಂತ ಶುರು ಮಾಡ್ಬೇಕು. ಅಥ ಪ್ರಥಮೋಧ್ಯಾಯ ಅರ್ಜುನ ವಿಷಾದ ಯೋಗ. ಶ್ಲೋಕ 1. ಧೃತರಾಷ್ಟ್ರ ಉವಾಚ ಧರ್ಮಕ್ಷೇತ್ರೇ ಕುರುಕ್ಷೇತ್ರೇ ಸಾಮವೇತಯುಯುತ್ಸವಃ ಸಮವೇತಾಯುಯುತ್ಸವಃ ಮಾಮಕ ಪಾಂಡವಾಶ್ಚೈವ ಕಿಮಕುರ್ವತ ಸಂಜಯ. ಮಮಕ ಪಾಂಡವಾಶ್ಚೈವ ಕಿಮಕುರ್ವತ ಸಂಜಯಃ. ಹರೇ ಕೃಷ್ಣ. ಪದ್ಮ ಮಾತಾಜಿ ಮ್ಯೂಟ್ ಮಾಡ್ಕೊಳ್ಳಿ. ಪದ್ಮ ಮಾತಾಜಿ. ಸಂಜಯ ಉವಾಚ ದೃಷ್ಟ್ವಾ ತು ಪಾಂಡವಾನೀಕಂ ವ್ಯೂಢ್ಯಂ ದುರ್ಯೋಧನಸ್ತದಾ ಆಚಾರ್ಯಮುಪಸಂಗಮ್ಯ ರಾಜಾವಚನಮಬ್ರವೀತ್. ರಾಜಾವಚನಮಬ್ರವೀತ್. ಪಶ್ಯಂತಂ ಪಶ್ಯೈತಾಂ ಪಾಂಡುಪುತ್ರಾಣಾಂ ಆಚಾರ್ಯ ಮಹತೀಂ ಚಮೂಂ. ऊढ्यं द्रुपदपुत्रेण तव शिष्येण धीमता तव शिष्येण धीमता। अत्र शूरमहाश्वासः अत्र शूरा महेश्वासाः अत्र ಮಹೇಶ್ವಾಸ ಅಲ್ಲ ಮಹೇಶ್ವಾಸ ಮಹೇಶ್ವಾಸಾಃ ಭೀಮಾರ್ಜುನ ಸಮಾಯುಧಿ ಯುಯುಧಾನೋ ಅಲ್ಲಿ ದಾ ದೀರ್ಘ ಇದೆ. ಯುಯುಧಾನೋ ಅದು ಮಾತ್ರ ಹೇಳಿ. ಯುಯುಧಾನೋ ವಿರಾಟಶ್ಚ ದ್ರುಪದಶ್ಚ ಮಹಾರಥಃ ದುಷ್ಟಕೇತುಶ್ಚೇಕಿತಾನಃ ಕಾಶಿರಾಜಶ್ಚ ವೀರ್ಯವಾನ್ ಪುರಾಜಿತ್ ಕುಂತಿ ಭೋಜಶ್ಚ पुरुजित् कुन्ति भोजश्च शबश्च ಶೈಬ್ಯಶ್ಚ ನರಪುಂಗವಃ ಶೈಬ್ಯಶ್ಚ ಅಲ್ಲಿ ಶೈಬ್ಯಶ್ಚ ಮಾತ್ರ ಹೇಳಿ ಒಂದ್ಸ. ಶೈಬ್ಯಶ್ಚ ನರಪುಂಗವಃ ಪುರುಜಿತ್ ಕುಂತಿ ಭೋಜಶ್ಚ ಶೈಬ್ಯಶ್ಚ ನರಪುಂಗವಃ ಪುರುಜಿತ್ ಕುಂತಿ ಭೋಜಶ್ಚ ಶೈಬ್ಯಶ್ಚ ನರಪುಂಗವಃ. ಯುಧಾಮನ್ಯುಶ್ಚ ವಿಕ್ರಾಂತಃ ಉತ್ತಮೌಜಾಶ್ಚ ವೀರ್ಯವಾನ್ ಯುಧಾಮನ್ಯುಶ್ಚ ವಿಕ್ರಾಂತಃ ಉತ್ತಮೌಜಾಶ್ಚ ವೀರ್ಯವಾನ್ ಉತ್ತಮೌಜಾಶ್ಚ ವೀರ್ಯವಾನ್ ಸೌಭದ್ರೋ ದ್ರೌಪದೇಯಾಶ್ಚ ಸರ್ವ ಏವ ಮಹಾರಥಃ ಸರ್ವ ಏವ ಮಹಾರಥಾಃ ಸರ್ವ ಏವ ಮಹಾರಥಃ ರಥಾಃ ಅಲ್ಲಿ ದೀರ್ಘ ಇದೆ. ರಥಾಃ ಅಸ್ಮಾಕಂ ತು ವಿಶಿಷ್ಟಾಯೇ ತಾನ್ ನಿಬೋಧ ದ್ವಿಜೋತ್ತಮ ನಾಯಕ ಮಮ ಸೈನ್ಯಸ್ಯ ತನ್ನಾರ್ಥಂ ತಾನ್ ಬ್ರವೀಮಿ. ನೋಡಿ ಇಂಪ್ರೂವ್ ಆಗ್ತಾ ಇದೆ ನಿಮ್ದು ಓದುದು ಈಗ. ಓಕೆ. ಭವಾನ್ ಭೀಷ್ಮಶ್ಚ ಕರ್ಣಶ್ಚ ಕೃಪಶ್ಚ ಸಮಿತಿಂಜಯಃ ಭವಾನ್ ಭೀಷ್ಮಶ್ಚ ಕರ್ಣಶ್ಚ ಕೃಪಶ್ಚ ಸಮಿತಿಂಜಯಃ ಭವಾನ್ ಭೀಷ್ಮಶ್ಚ ಕರ್ಣಶ್ಚ ಕೃಪಶ್ಚ ಸಮಿತಿಂಜಯಃ ಅಶ್ವತ್ಥಾಮಾ ವಿಕರ್ಣಶ್ಚ ಸೌಮದತ್ತಿಸ್ತಥೈವ ಚ ಅನ್ಯೇನ ಚ ಬಹವಃ ಶೂರಾಃ ಅನ್ಯೇ ಚ ಬಹವಃ ಶೂರಾಃ ಅನ್ಯೇ ಚ ಬಹವಃ ಶೂರಾಃ ಮದರ್ಥೇ ತ್ಯಕ್ತ ಜೀವಿತಾಃ ಮದರ್ಥೇ ತ್ಯಕ್ತ ಜೀವಿತಾಃ ಓದಿ ಓದಿ ನಾನಾ ಶಸ್ತ್ರ ಪ್ರಹರಣಾಃ ಸರ್ವೇ ಯುದ್ಧ ವಿಶಾರದಾಃ. ಏನಾಯ್ತು ಪ್ರಿಯಾಂಕಾ ಮಾತಾಜಿ? ಕೇಳಿಸುವುದಿಲ್ಲ. ಕೇಳಿಸ್ತಾ ಇಲ್ಲ, ಹೇಳ್ತಾ ಇದ್ದಾರೆ ಅವರು. ಹೌದು, ಅನ್ಮ್ಯೂಟ್ ಅಲ್ಲಿ ಇದ್ದಾರೆ. ಮ್ಯೂಟ್ ಅಲ್ಲಿ ಇದ್ದಾರಲ್ಲ? ಇಲ್ಲ, ಅನ್ಮ್ಯೂಟ್ ಅಲ್ಲಿ ಇದ್ದಾರೆ, ಬಟ್ ಕೇಳ್ತಾ ಇಲ್ಲ ಅವರು. ಅಪರ್ಯಾಪ್ತಂ ತದಸ್ಮಾಕಂ ಬಲಂ ಭೀಷ್ಮಾಭಿರಕ್ಷಿತಂ ಪರ್ಯಾಪ್ತಂ ತ್ವಿದಮೇತೇಷಾಂ ಬಲಂ ಭೀಮಾಭಿರಕ್ಷಿತಂ. ಹರೇ ಕೃಷ್ಣ. ಹರೇ ಕೃಷ್ಣ. ಧನ್ಯವಾದಗಳು. ಧನ್ಯವಾದಗಳು ಪ್ರಿಯಾಂಕಾ ಮಾತಾಜಿ. ಧನ್ಯವಾದಗಳು ಪ್ರಿಯಾಂಕಾ ಮಾತಾಜಿ. ಲಿಂಗನಗೌಡ ಪ್ರಭುಜಿ ಓದಿ. ಹರೇ ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ. ಭಗವದ್ಗೀತಾ ಯಥಾರೂಪ. ಅಥ ಪ್ರಥಮೋಧ್ಯಾಯಃ. ಪ್ರಥಮೋಧ್ಯಾಯಃ ಅರ್ಜುನ ವಿಷಾದಯೋಗಃ. ಧೃತರಾಷ್ಟ್ರ ಉವಾಚ ಧರ್ಮಕ್ಷೇತ್ರೇ ಕುರುಕ್ಷೇತ್ರೇ ಸಮವೇತಾಯುಯುತ್ಸವಃ ಮಾಮಕಾಃ ಪಾಂಡವಾಶ್ಚೈವ ಹಿಮ ಕುರ್ವತ ಸಂಜಯ. ಸಂಜಯ ಉವಾಚ ದೃಷ್ಟಾ ತು ಪಾಂಡವಾನೀಕಂ ಯೂಢಾಂ ದುರ್ಯೋಧನಸ್ತದಾ ಆಚಾರ್ಯಮುಪಸಂಗೈ ಸಂಗಮ್ಯ ರಾಜಾ ವಚನಮಬ್ರವೀತ್. ರಾಜಾ ವಚನಮಬ್ರವೀತ್. ರಾಜಾ ವಚನಮಬ್ರವೀತ್. ರಾಜಾ ವಚನಮಬ್ರವೀತ್. ರಾಜಾ ವಚನಮಬ್ರವೀತ್. ಹಾ. ಪಶ್ಚೈತಾಂ ಪಾಂಡವ ಪುತ್ರಾಣಾಂ. ಪಶ್ಯೈತಾಂ ಪಾಂಡುಪುತ್ರಾಣಾಂ. ಪಶ್ಚೈತಾಂ ಪಾಂಡುಪುತ್ರಾಣಾಂ ಆಚಾರ್ಯ ಮಹತಿಂ ಚ ಮೂಂ ಯೂಢಾಂ ದ್ರುಪದ ಪುತ್ರೇಣ ತವ ಶಿಷ್ಯೇಣ ಧೀಮತಾ. ಅತ್ರ ಶೂರಾ ಮಹೇಶ್ವಾಸಾಃ ಭೀಮಾರ್ಜುನ ಸಮಾಯುಧಿ ಯುಯುಧಾನೋ ವಿರಾಟಶ್ಚ ದ್ರುಪದಶ್ಚ ಮಹಾರಥಃ ದೃಷ್ಟಕೇತುಶ್ವೇಕೇತಿನಾಃ. ದೃಷ್ಟಕೇತುಶ್ಚೇಕಿತಾನಃ. ದೃಷ್ಟಕೇತುಶ್ವೇಕಿತಾನಃ ಕಾಶಿರಾಜಶ್ಚ ವೀರ್ಯವಾನ್ ಪುರುಚಿತ್ ಕುಂತಿಪುಭೋಜಶ್ಚ ಶೈಭ್ಯಶ್ಚ ನರ ಪುಂಗವಃ ಯುಧಾಮನ್ಯುಶ್ಚ ವಿಕ್ರಾಂತಃ ಉತ್ತಮೌಜಶ್ಚ ವೀರ್ಯವಾನ್. ಉತ್ತಮೌಜಾಶ್ಚ ವೀರ್ಯವಾನ್. ಉತ್ತಮೌಜಶ್ಚ ವೀರ್ಯವಾನ್ ಸೌಭದ್ರೋ ದ್ರೌಪದೇಯಾಶ್ಚ ಸರ್ವ ಏವ ಮಹಾರಥಾಃ. ಅಸ್ಮಾಕಂ ತು ವಿಶಿಷ್ಟಾಯೇ ತಾಂ ನಿಬೋಧ ದ್ವಿಜೋತ್ತಮ ನಾಯಕ ಮಮ ಸೈನ್ಯಸ್ಯ ಸಂಜ್ಞಾರ್ಥಂ ತಾನ್ ಬ್ರವೀಮಿ ತೇ. ಬ್ರವೀಮಿ ತೇ. ಸಂಜ್ಞಾರ್ಥಂ ತಾನ್ ಬ್ರವೀಮಿ ತೇ. ಸಂಜ್ಞಾರ್ಥಂ ತಾನ್ ಬ್ರವೀಮಿ ತೇ. ಭವಾನ್ ಭೀಷ್ಮಶ್ಚ ಕರ್ಣಶ್ಚ ಕೃಪಶ್ಚ ಸಮಿತಿಂಜಯಃ ಅಶ್ವತ್ಥಾಮಾ ವಿಕರ್ಣಶ್ಚ ಸೋಮದತ್ತಿಸ್ತಥೈವ ಚ ಅನ್ಯೇ ಚ ಬಹವಃ ಶೂರಾಃ. ಅನ್ಯೇ ಚ ಬಹವಃ ಶೂರಾಃ. ಅನ್ಯೇ ಚ ಬಹವಃ ಶೂರಾಃ ಮಮರ್ಥೇ ಮದರ್ಥೇ ತ್ಯಕ್ತ ಜೀವಿತಾಃ. ಮದರ್ಥೇ ತ್ಯಕ್ತ ಜೀವಿತಾಃ. ನಾನಾ ಶಸ್ತ್ರ ಪ್ರಹರಣಾಃ. ನಾನಾ ಶಸ್ತ್ರ ಪ್ರಹರಣಾಃ ಸರ್ವೇ ಯುದ್ಧ ವಿಶಾರದಾಃ. ಸರ್ವೇ ಯುದ್ಧ ವಿಶಾರದಾಃ. ಸರ್ವೇ ಯುದ್ಧ ವಿಶಾರದಾಃ. ಸರ್ವೇ ಅಲ್ಲಿ ದೀರ್ಘ ಇದೆ. ಸರ್ವೇ ಯುದ್ಧ ವಿಶಾರದಾಃ. ಸರ್ವೇ ಯುದ್ಧ ವಿಶಾರದಾಃ. ಹರೇ ಕೃಷ್ಣ. ಅಪರ್ಯಾಪ್ತಂ ತದಸ್ಮಾಕಂ ಬಲಂ ಭೀಷ್ಮಾಭಿರಕ್ಷಿತಂ ಪರ್ಯಾಪ್ತಂ ತ್ವಿದಮೇತೇಷಾಂ ಬಲಂ ಭೀಮಾಭಿರಕ್ಷಿತಂ. ಹರೇ ಬೋಲ್ ಪ್ರಭುಜಿ, ಚಂದ ಓದಿದ್ರಿ. ಹರೇ ಕೃಷ್ಣ, ಧನ್ಯವಾದಗಳು. ಮಾತಾಜಿ, ನನಗೆ ಅಷ್ಟು ರಾಗ ಗೊತ್ತಿಲ್ಲ. ಪರವಾಗಿಲ್ಲ, ಬರ್ತದೆ ಪ್ರಭುಜಿ. ನಾವ್ 700 ಶ್ಲೋಕ ಓದುವಾಗ ನನ್ಕಿಂತ ಚಂದಾಗಿ ನೀವೆಲ್ಲ ಓದ್ತೀರಾ. ಅಲ್ಲಿವರೆಗೆ ನಾವು ಪ್ರಾಕ್ಟೀಸ್ ಮಾಡ್ತಾ ಇದ್ದೇವೆ ಅಲ್ವಾ, ಅವಾಗ ಬರ್ತದೆ. ಈಗ ಸ್ಟಾರ್ಟಿಂಗ್ ಅಲ್ವಾ? ಹೌದು ಮಾತಾಜಿ. ರಾಗಕ್ಕಿಂತ ಸಹ ಮುಖ್ಯ ಅಲ್ಲಿ ನಾವು ಕರೆಕ್ಟ್ ಆಗಿ ಪ್ರೊನೌನ್ಸ್ ಮಾಡ್ಬೇಕು ಅದು, ಆಯ್ತಾ? ಹ್ರಸ್ವ ದೀರ್ಘ ಇದೆಯಲ್ಲ, ಅದನ್ನ ಕರೆಕ್ಟ್ ಫಾಲೋ ಮಾಡ್ಬೇಕು ನಾವು. ಹೌದು ಮಾತಾಜಿ. ಹರೇ ಕೃಷ್ಣ. ಹರೇ ಕೃಷ್ಣ. ಲೋಕೇಶ್ ಪ್ರಭುಜಿ ಓದಿ. ಲೋಕೇಶ್ ಪ್ರಭುಜಿ ಅನ್ಮ್ಯೂಟ್ ಮಾಡಿ. ಸ್ವಲ್ಪ ಗಂಟ್ಲು ಸಮಸ್ಯೆ ಇದೆ, ಬೇಡ. ಓಕೆ ಪ್ರಭುಜಿ, ತೊಂದ್ರೆ ಇಲ್ಲ ಪ್ರಭುಜಿ, ಓದ್ಬೋದು. ಯಾರೇನು ಇದೇನು ಇಲ್ಲೇನು ಕಾಂಪಿಟಿಷನ್ ಅಲ್ಲ, ಇದು ಕಾಂಪಿಟಿಷನ್ ಅಲ್ಲ. ನಿಮ್ಗೆ ಹೇಳಿಕೆ ಕಷ್ಟ ಆಗ್ತದಾದ್ರೆ ಬೇಡ, ನಾಳೆ ಆಗ್ತಾ ಇದೆ. ನಾನು ಬೇರೆಯವ್ರು ಹೇಳ್ಬೇಕು, ಸ್ವಲ್ಪ ಪ್ರಾಕ್ಟೀಸ್ ಮಾಡ್ಕೊಂತ ಇದ್ದೀನಿ. ಸರಿ ಸರಿ ಸರಿ, ಓಕೆ. ನೆಕ್ಸ್ಟ್ ಮುಂದಿನ ಓಕೆ ಓಕೆ. ಇಲ್ಲಿ ಯಾರಿಗೆ ಮಂಜುನಾಥ ಗೌಡ ಎಂತ ಪ್ರಭುಜಿ. ಮಿಸ್ಟೇಕ್ ಆದ್ರೆ ಏನು ಇದ್ ಮಾಡ್ಲಿಕ್ಕಿಲ್ಲ, ಯಾಕಂದ್ರೆ ಎಲ್ಲರೂ ಕಲಿಯುವವರೇ. ಹಾಗಿರುವಾಗ ಮಿಸ್ಟೇಕ್ ಆಗೇ ಆಗ್ತದೆ, ಯಾರು ಪರ್ಫೆಕ್ಷನ್ ಅಂತ ಹೇಳಲಿಕ್ಕಿಲ್ಲ, ತೊಂದ್ರೆ ಇಲ್ಲ. ನೀವು ಆತರ ಹಿಂಜರಿಯುವುದು ಬೇಡ, ಓದ್ಲಿಕ್ಕೆ ಪ್ರಯತ್ನ ಮಾಡಿ. ಮಂಜುನಾಥ್ ಪ್ರಭುಜಿ ಓದಿ ಹ್ಯಾಂಡ್ ರೈಸ್ ಮಾಡಿದ್ದೀರಿ. ಯಾರು ಪ್ರಾಕ್ಟೀಸ್ ಮಾಡ್ತೀರಿ ಮ್ಯೂಟ್ ಮಾಡ್ಕೊಂಡು ಓದ್ಕೊಳ್ಳಿ ಆಯ್ತಾ, ಮ್ಯೂಟ್ ಮಾಡ್ಕೊಂಡು ಓದ್ಕೊಳ್ಳಿ. ಓದ್ಲೆ ಮಾತಾಜಿ. ಓದಿ ಮಂಜುನಾಥ್ ಪ್ರಭುಜಿ ಓದಿ. ಯಶೋಧ ಮಾತಾಜಿ, ನಿಮ್ಮ ಟರ್ನ್ ಬರ್ತದೆ, ನಂತರ ಓದಿ ನೀವು. ಇವಾಗ ಮ್ಯೂಟ್ ಮಾಡ್ಕೊಳ್ಳಿ. ಮಂಜುನಾಥ್ ಪ್ರಭುಜಿ ಓದಿ. ಹಾ ಮಾತಾಜಿ, ಒಂದ್ ನಿಮಿಷ. ನೆಟ್ ಕಡಿಮೆ ಆಗ್ತಾ ಇದೆ, ಓದ್ಬಿಡ್ಲಾ ನಾನು? ಯಾರು? ಶ್ವೇತಾ ಮಾತಾಜಿ, ಅದು ನೆಟ್ ಖಾಲಿ ಆಗ್ತಿದೆ ಮಾತಾಜಿ. ಹಾ, ಅವರು ಸ್ಟಾರ್ಟಿಂಗ್ ಗೆ ಬಂದಿದ್ದಾರೆ, ಒಂದು ಆಪ್ಷನ್ ಅವ್ರಿಗೆ ಕೊಡುವ ಮಾತಾಜಿ, ಶ್ವೇತಾ ಶ್ವೇತಾ ಮಾತಾಜಿ. ಮಾತಾಜಿ. ಲೋಕೇಶ್ ಶ್ವೇತಾ. ಪ್ರಭುಜಿ, ಲೋಕೇಶ್ ಅಲ್ಲ, ಮಂಜುನಾಥ್ ಪ್ರಭುಜಿ ಕ್ಷಮಿಸಿ. ಪರವಾಗಿಲ್ಲ ಪರವಾಗಿಲ್ಲ ಕ್ಷಮಿಸಿ, ಅವರು ಶ್ವೇತಾ ಮಾತಾಜಿ ಓದಿದ್ಮೇಲೆ ಶ್ವೇತಾ ನಿಮ್ಗೆ ಕೊಡುವ ಮಾತಾಜಿ ಓದಿ. ಆಯ್ತಾ, ಮಂಜುನಾಥ್ ಪ್ರಭುಜಿ. ಓಕೆ, ಕೊಡಿ ಮಾತಾಜಿ, ಕೊಡಿ ಮಾತಾಜಿ. ಹಾ ಓಕೆ. ಹರೇ ಕೃಷ್ಣ ಅವ್ರು ಮಾತಾಜಿ. ಬೇಗ ಜಾಯಿನ್ ಆಗಿದ್ದಾರೆ, ಹಾಗಾಗಿ ಅವರಿಗೆ ಅಥ ಪ್ರಥಮೋಧ್ಯಾಯಃ ಅರ್ಜುನ ವಿಷಾದ ಯೋಗಃ. ಧೃತರಾಷ್ಟ್ರ ಉವಾಚ. ಧೃತರಾಷ್ಟ್ರ ಉವಾಚ ಧರ್ಮಕ್ಷೇತ್ರೇ ಕುರುಕ್ಷೇತ್ರೇ ಸಮವೇತಾಯುಯುತ್ಸವಃ ಮಮಕಾಃ ಯಶೋಧ ಮಾತಾಜಿ ಈರ್ನ ಮ್ಯೂಟ್ ಮಲ್ತೊನ್ಲೆ, ಈರ್ ಮ್ಯೂಟ್ ಮಲ್ತದು ಓದ್ಲೆ ಯಶೋಧ ಮಾತಾಜಿ. ಚೈವ ಕಿಮಕುರ್ವತ ಸಂಜಯ. ಸಂಜಯ ಉವಾಚ ದೃಷ್ಟ್ವಾ ತು ಪಾಂಡವಾನೀಕಂ ವ್ಯೂಢಂ ದುರ್ಯೋಧನಸ್ತದಃ. ದುರ್ಯೋಧನಸ್ತದಾ ಅಲ್ಲಿ ಇದಿಲ್ಲ, ವಿಸರ್ಗ ಇಲ್ಲ. ವ್ಯೂಢಂ ದುರ್ಯೋಧನಸ್ತದಾ. ಮ್ಯೂಢಂ ದುರ್ಯೋಧನಸ್ತದಾ ಆಚಾರ್ಯಮುಪಸಂಗಮ್ಯ ರಾಜಾ ವಚನಮಬ್ರವೀತ್. ಪಶ್ಯೈತಾಂ ಪಾಂಡುಪುತ್ರಾಣಾಂ ಆಚಾರ್ಯ ಮಹತೀಂ ಚಮೂಂ. ಪಶ್ಯೇತಾಂ ಪಾಂಡುಪುತ್ರಾಣಂ ಆಚಾರ್ಯ ಮಹಿತಿಂ ಚಮುಂ. ಮಹತಿಂ ಚಮುಂ. ಮಹತೀಂ ಚಮುಂ. ಆಚಾರ್ಯ ಮಹಿತಿಂ ಚಮುಂ. ಮಹತೀಂ ಚಮುಂ. ಪಶ್ಯೇತಾಂ ಪಾಂಡುಪುತ್ರಾಣಾಂ ಆಚಾರ್ಯ ಮಹತೀಂ ಚಮುಂ. ಪಶ್ಯೇತಾಂ ಪಾಂಡುಪುತ್ರಾಣಾಂ ಆಚಾರ್ಯ ಮಹತಿಂ ಚಮುಂ. ಮಹತೀಂ ಚಮುಂ. ಮಹತಿಂ ಚಮುಂ. ಮಹತೀಂ, ಮಹತೀಂ ಮಾತ್ರ ಹೇಳಿ. ಮಹತೀಂ ಮಹತೀಂ ಚಮುಂ. ಮ್ಯೂಢಾಂ ದ್ರುಪದ ಪುತ್ರೇಣ ತವ ಶಿಷ್ಯೇನ ಧೀಮತ. ಅತ್ರ ಶೂರಾ ಮಹೇಶ್ವಾಸಃ ಭೀಮಾರ್ಜುನ ಸಮಾಯುಧಿ ಯುಯುಧಾನೋ ವಿರಾಟಶ್ಚ ದ್ರುಪದಶ್ಚ ಮಹಾರಥಃ. ದೃಷ್ಟಕೇತುಶ್ಚಕಿತಾನಃ. ದೃಷ್ಟಕೇತುಶ್ಚೇಕಿತಾನಃ. ದೃಷ್ಟಕೇತುಶ್ಚಕಿತಾನಃ. ಚೇಕಿತಾನ, ಚೇಕಿತಾನ ಅಲ್ಲಿ ದೀರ್ಘ ಇದೆ. ದೃಷ್ಟಕೇತುಶ್ಚೇಕಿತಾನಃ. ದೃಷ್ಟಕೇತುಶ್ಚಕಿತಾನಃ. ಚೇಕಿತಾನ, ಚೇಕಿತಾನಃ ಅಂತ ಹೇಳಿ, ಬರೀ ಚೇಕಿತಾನ ಅಂತ ಹೇಳಿ. ಚೇಕಿತಾನಃ. ದೃಷ್ಟಕೇತುಶ್ಚೇಕಿತಾನಃ. ದೃಷ್ಟಕೇತುಶ್ಚೇಕಿತಾನಃ. ಕಾಶಿರಾಜಶ್ಚ ವೀರ್ಯವಾನ್ ಪುರುಜಿತ್ ಕುಂತಿಭೋಜಶ್ಚ ಸೈಬಶ್ಚ ನರಪುಂಗಮ. ನರಪುಂಗವಃ. ನರಪುಂಗವಃ. ಯುಧಾಮಶ್ಚ ಯುಧಾಮನ್ಯುಶ್ಚ ವಿಕ್ರಾಂತಃ. ಯುಧಾಮನ್ಯುಶ್ಚ ವಿಕ್ರಾಂತಃ. ಯುಧಾಮನ್ಯಶ್ಚ ವಿಕ್ರಾಂತಃ. ಉತ್ತಮೌಜಶ್ಚ ವೀರ್ಯವಾನ್. ಉತ್ತಮೌಜಾಶ್ಚ, ಉತ್ತಮೌಜಾಶ್ಚ. ಉತ್ತಮೌಜಾಶ್ಚ ವೀರ್ಯವಾನ್. ಸೌಭದ್ರೋ ದ್ರೌಪದೇಯಶ್ಚ ಸರ್ವ ಏವ ಮಹಾರಥಃ. ಮಹಾರಥಾಃ. ಮಹಾರಥಃ. ಅಸ್ಮಾಕಂ ತು ವಿಶಿಷ್ಟಾಯೇ ತಾನ್ನಿಬೋಧ ದ್ವಿಜೋತಂ. ತಾನ್ನಿಬೋಧ ದ್ವಿಜೋತ್ತಮ. ತಾನ್ನಿಬೋಧ ದ್ವಿಜೋತ್ತಮ. ನಾಯಕಾಮಂ ಸೈನ್ಯಸ್ಯ ಸಂಜ್ಞಾರ್ಥಂ ತಾನ ಬ್ರಹ್ಮವಿತೆ. ಭವಾನ್ ಭೀಷ್ಮಶ್ಚ ಕರ್ಣಶ್ಚ ಕೃಪಶ್ಚ ಸಂತಿಂಜಯ. ಕೃಪಶ್ಚ ಸಮಿತಿಂಜಯಃ. ಕೃಪಶ್ಚ ಸಮಿತಿಂಜಯಃ ಅಶ್ವತ್ಥಾಮ ವಿಕರ್ಣಶ್ಚ ಸೌಮದತ್ತಸ್ತದೈವ ಚ. ಅಶ್ವತ್ಥಾಮ ವಿಕರ್ಣಶ್ಚ ಸೌಮದತ್ತಿಸ್ತಥೈವ ಚ. ಅಶ್ವತ್ಥಾಮ ವಿಕರ್ಣಶ್ಚ ಸೌಮದತ್ತಸ್ತದೈವ ಚ. ತಥೈವ ಚ. ತಥೈವ ಚ. ಅನ್ಯೇ ಚ ಬಹುಶೂರಃ ಮದರ್ತ್ಯ ತ್ಯಕ್ತ ಜೀವಿತಃ ನಾನಾ ಮದರ್ತೆ ತ್ಯಕ್ತ ಜೀವಿತಾಃ. ಮದರ್ತೆ ತ್ಯಕ್ತ ಜೀವಿತಃ. ಜೀವಿತಾಃ ಅಲ್ಲಿ ದೀರ್ಘ. ಮದರ್ತೆ ತ್ಯಕ್ತ ಜೀವಿತಾಃ. ಮದರ್ತೆ ತ್ಯಕ್ತ ಜೀವಿತಃ ನಾನಾ ಶಸ್ತ್ರ ಪ್ರಹರಣಾಃ ಸರ್ವೇ ಯುದ್ಧ ವಿಶಾರದಃ. ಸರ್ವೇ ಯುದ್ಧ ವಿಶಾರದಾಃ. ಸರ್ವೇ ಯುದ್ಧ ವಿಶಾರದಃ. ದಾಹ ಸರ್ವೇ ಯುದ್ಧ ವಿಶಾರದಾಃ. ಅಪರ್ಯಾಪ್ತಂ ತದಾಸ್ಮಾಕಂ ಬಲಂ ಭೀಷ್ಮಾಭಿರಕ್ಷಿತಂ ಪರ್ಯಾಪ್ತಂ ದ್ವಿಧಮೇತೇಷಾಂ ಬಲಂ ಭೀಮಾಭಿರಕ್ಷಿತಂ. ಧನ್ಯವಾದ. ಹರೇ ಕೃಷ್ಣ. ಧನ್ಯವಾದ. ಧನ್ಯವಾದಗಳು ಮಾತಾಜಿ. ಮಂಜುನಾಥ್ ಪ್ರಭುಜಿ ಓದಿ. ಹರೇ ಕೃಷ್ಣ. ಹರೇ ಕೃಷ್ಣ. ಭಗವದ್ಗೀತಾ ಯಥಾರೂಪ ಪ್ರಥಮೋಧ್ಯಾಯಃ ಅರ್ಜುನ ವಿಷಾದ. ಪ್ರಥಮೋಧ್ಯಾಯಃ ಅರ್ಜುನ ವಿಷಾದ ಯೋಗಃ. ಅಥ ಪ್ರಥಮೋಧ್ಯಾಯಃ ಅರ್ಜುನ ವಿಷಾದ ಯೋಗಃ. ಧೃತರಾಷ್ಟ್ರ ಉವಾಚ ಧರ್ಮಕ್ಷೇತ್ರೇ ಕುರುಕ್ಷೇತ್ರೇ ಸಮಾವೇತಾಯುತ್ಸವಃ ಮಾಮಾಕಾ ಪಾಂಡವಶ್ಚೈವ ಕಿಮಕುರ್ವತ ಸಂಜಯಃ. ಸಂಜಯ ಉವಾಚ ದೃಷ್ಟ್ವಾ ತು ಪಾಂಡವಾನೀಕಂ ವ್ಯೂಢಾಂ ದುರ್ಯೋಧನಸ್ತದಾ ಆಚಾರ್ಯಮುಪಸಂಗಮ್ಯ ರಾಜಾ ವಚನಮಬ್ರವೀತ್. ಪಶ್ಯೇತಾಂ ಪಾಂಡುಪುತ್ರಾಣಾಂ ಆಚಾರ್ಯ ಮಹತೀಂ ಚ ಮೂಂ ವ್ಯೂಢಾಂ ದೃಪದಪುತ್ರೇಣ ತವ ಶಿಷ್ಯೇಣ ಧೀಮತಾ. ಅತ್ರ ಶೂರಾ ಮಹೇಶ್ವಾಸಃ ಭೀಮಾರ್ಜುನ ಸಮಾಯುಧಿಃ ಯುಧಾನೋ ವಿರಾಟಶ್ಚ ದೃಪದಶ್ಚ ಮಹಾರಥಃ ದೃಷ್ಟಕೇತುಶ್ಚೇಕಿತಾನಃ ಕಾಶಿರಾಜ ಅಲ್ಲಿ ಶೇಗೆ ದೀರ್ಘ ಇದೆ. ದೃಷ್ಟಕೇತುಶ್ಚೇಕಿತಾನಃ. ದೃಷ್ಟಕೇತುಶ್ಚೇಕಿತಾನಃ ಕಾಶಿರಾಜಶ್ಚ ವೀರ್ಯವಾನ್ ಪುರುಜಿತ್ ಕುಂತಿಭೋಜಶ್ಚ ಶೈಬ್ಯಾಶ್ಚ ನರಪುಂಗವಃ ಯುಧಾಮನ್ಯುಶ್ಚ ವಿಕ್ರಾಂತಃ ಉತ್ತಮೌಜಾಶ್ಚ ವೀರ್ಯವಾನ್ ಸೌಭದ್ರೋ ದ್ರೌಪದೇಯಾಶ್ಚ ಸರ್ವಹೇವ ಮಹಾರಥಃ. ಅಸ್ಮಾಕಂ ಅಲ್ಲಿ ದೀರ್ಘ ಇದೆ. ಮಹಾರಥಾಃ. ಮಹಾರಥಾಃ ಅಸ್ಮಾಕಂ ತು ವಿಶಿಷ್ಟಾಯೇ ತಾನ್ ನಿಬೋಧ ದ್ವಿಜೋತ್ತಮಃ ನಾಯಕಾ ಮಮ ಸೈನ್ಯಸ್ಯ ಸಂಜ್ಞಾತಾಂ ತಾನ್ ಬ್ರವೀಮಿ ತೇ. ಭವಾನ್ ಭೀಷ್ಮಶ್ಚ ಕರ್ಣಶ್ಚ ಕೃಪಾಶ್ಚ ಸಮಿತಿಂಜಯಃ ಅಶ್ವತ್ಥಾಮಾ ವಿಕರ್ಣಶ್ಚ ಸೌಮದತ್ತಿಸ್ತಥೈವ ಚ. ಸೌಮದತ್ತಿಸ್ತಥೈವ ಚ. ಸೌಮದತ್ತಿಸ್ತಥೈವ ಚ. ಅನ್ಯೇ ಚ ಬಹವಃ ಶೂರಾಃ. ಅದಿನ್ನೊಂದ್ಸಲ ಹೇಳಿ ಮಾತಾಜಿ. ಅನ್ಯೇ ಚ ಬಹವಃ ಶೂರಾಃ ಅಂದ್ರೆ ಅಲ್ಲಿ ಮಧ್ಯದಲ್ಲಿ ವಿಸರ್ಗ ಬಂದ್ರೆ ನಾವು ವಿಸರ್ಗ ಹೇಳಲಿಕ್ಕಿಲ್ಲ, ಕೂಡ್ಲೆ ನೆಕ್ಸ್ಟ್ ವರ್ಡ್ ಅನ್ನ ಸ್ಟಾರ್ಟ್ ಮಾಡ್ಬೇಕು. ಅನ್ಯೇ ಚ ಬಹವಃ ಶೂರಾಃ. ಅನ್ಯೇ ಚ ಬಹವಃ ಶೂರಾಃ. ಬಹವಃ ಶೂರಾಃ. ಅನ್ಯೇ ಚ ಬಹವಃ ಶೂರಾಃ. ಅನ್ಯೇ ಚ ಬಹವಃ ಶೂರಾಃ ಮದರ್ತೆ ತ್ಯಕ್ತ ಜೀವಿತಾಃ. ಮದತೆ ತ್ಯಕ್ತ ಜೀವಿತಾಃ ನಾನಾ ಶಸ್ತ್ರ ಪ್ರಹರಣಾಃ ಸರ್ವೇ ಯುದ್ಧ ವಿಶಾರದಾಃ. ಸರ್ವೇ ಯುದ್ಧ ವಿಶಾರದಾಃ. ಸರ್ವೇ ಯುದ್ಧ ವಿಶಾರದಾಃ. ಅಪರ್ಯಾಪ್ತಂ ತದಸ್ಮಾಕಂ ಬಲಂ ಭೀಷ್ಮಾಭಿರಕ್ಷಿತಂ ಪರ್ಯಾಪ್ತಂ ತ್ವಿದಮೇತೇಷಾಂ ಬಲಂ ಭೀಮಾಭಿರಕ್ಷಿತಂ. ಧನ್ಯವಾದ ಪ್ರಭುಜಿ. ಧನ್ಯವಾದ. ಧನ್ಯವಾದಗಳು ಪ್ರಭುಜಿ. ಯಶೋಧ ಮಾತಾಜಿ ಓದಿ, ಯಶೋಧ ಮಾತಾಜಿಗೆ ಒಂದು ಚಾನ್ಸ್ ಕೊಡ್ಬೇಕು. ಅವರು ಅವಾಗಿಂದ ಪ್ರಾಕ್ಟೀಸ್ ಮಾಡ್ತಾ ಇದ್ದಾರೆ. ಓದಿ ಓದಿ. ಭಗವದ್ಗೀತಾ ಯಥಾರೂಪ ಅಥ ಪ್ರಥಮೋಧ್ಯಾಯಃ ಅರ್ಜುನ ವಿಷಾದ ಯೋಗಃ. ಧೃತರಾಷ್ಟ್ರ ಉವಾಚ. ಯಶೋಧ ಮಾತಾಜಿ ಯಶೋಧ ಕೇಳಿಸುದಿಲ್ಲ. ಮಾತಾಜಿ ಪ್ರಾಕ್ಟೀಸ್ ಮಲ್ತ್ ಮಲ್ತ್ ದೃಶ್ಯ ಪಣ್ಲೆಗಿರ. ಹರೇ ಕೃಷ್ಣ ಯಶೋಧ ಮಾತಾಜಿ. ಹಾ ಮಾತಾಜಿ ಆಲ್ಫಾಬೆಟಿಕಲ್ ಆಗಿ ಅಂತ ಹೇಳಿದ್ರಲ್ಲ. ಅಲ್ಲ, ಯಶೋಧ ಮಾತಾಜಿಗೆ ಆಲ್ಫಾಬೆಟಿಕಲಿ ಅವರು ಮ್ಯೂಟ್ ಅಲ್ಲಿ ಇದ್ದಾರಾ ಅನ್ಮ್ಯೂಟ್ ಅಲ್ಲಿ? ಅವರು ತುಂಬಾ ಪ್ರಾಕ್ಟೀಸ್ ಮಾಡ್ತಾ ಇದ್ರು, ಅವರಿಗೆ ಒಂದು ಚಾನ್ಸ್ ಕೊಡಿ ಹೇಳಿದ್ರು. ಹೌದು, ಓಕೆ, ಆಲ್ಫಾಬೆಟಿಕಲಿ ಹೋಗಿ ಮಾತಾಜಿ, ಆಲ್ಫಾಬೆಟಿಕಲಿ. ಮಹೇಶ್ವರಿ ಮಾತಾಜಿ ಓದಿ. ಮಹೇಶ್ವರಿ ಮಾತಾಜಿ, ಮಂಜುಳಾ ಮಾತಾಜಿ ಓದಿ. ಮಂಜುಳಾ BN. Manjula BN Mataji. ಹಾ अतः प्रथमोऽध्यायः अर्जुनविषादयोगः। ಹಾ. धृतराष्ट्र उवाच। धर्मक्षेत्रे कुरुक्षेत्रे समवेतायुयुत्सवः मामका पाण्डवाश्चैव किमकुर्वत सञ्जय। सञ्जय उवाच। दृष्ट्वा तु पाण्डवानीकं व्यूढं दुर्योधनस्तथा आचार्यमुपसंगम्य राजा वचनमब्रवीत्। पश्चैतं पाण्डुपुत्राणाम् आचार्य महतीं च मुं व्यूढां द्रुपदपुत्रेण तव शिष्येण धीमता। अत्र शूरा महेश्वासाः भीमार्जुनसमायुधि युयुधानो विराटश्च द्रुपदश्च महारथाः। दृष्टकेतुश्चेकितानः दृष्टकेतुश्चेकितानः काशीराजश्च वीर्यवान् काशीराजश्च वीर्यवान् पुरुजित् कुन्तिभोजश्च वरपुङ्गवः युधामनुश्च युधामन्युश्च विक्रान्तः उत्तमौजाश्च वीर्यवान् युधामन्युश्च विक्रान्तः उत्तमौजाश्च वीर्यवान् द्रौपदेयाश्च सर्व एव महारथाः। अस्माकं तु विशिष्टाये तान् निबोधा द्विजोत्तमा। मम सैन्यस्य संघातं तान् ब्रवीमि ते। भवान् भीष्मश्च कर्णश्च कृपश्च समितिञ्जयः अश्वत्थामा विकर्णश्च सौमदत्तिस्तथैव च। अन्ये च बहवः शूरः मदर्थे त्यक्तजीविताः नानाशस्त्रप्रहरणाः सर्वे युद्धविशारदाः। अपर्याप्तं तदस्माकं बलं भीष्माभिरक्षितं पर्याप्तं त्विदमेतेषां बलं भीमाभिरक्षितं। ಹರಿ ಬೋಲ್ ಮಾತಾಜಿ, ಹರೇ ಕೃಷ್ಣ, ಧನ್ಯವಾದಗಳು. ಧನ್ಯವಾದಗಳು ಮಾತಾಜಿ. AP Sumitramma Mataji ಓದಿ. ಹರೇ ಕೃಷ್ಣ ಮಾತಾಜಿ. ಓದಿ ಮಾತಾಜಿ. ಹರಿ ಓಂ. ಓಂ ಶ್ರೀ ಪರಮಾತ್ಮನೇ ನಮಃ. ಶ್ರೀಮದ್ಭಗವದ್ಗೀತಾ ಅಥ ಪ್ರಥಮೋಧ್ಯಾಯಃ ಅರ್ಜುನ ವಿಷಾದಯೋಗಃ. ಧೃತರಾಷ್ಟ್ರ ಉವಾಚ. ಧರ್ಮಕ್ಷೇತ್ರೇ ಕುರುಕ್ಷೇತ್ರೇ ಸಮವೇತಾಯುಯುತ್ಸವಃ ಮಾಮಕಾಃ ಪಾಂಡವಾಶ್ಚೈವ ಕಿಮಕುರ್ವತ ಸಂಜಯ. ಸಂಜಯ ಉವಾಚ. ದೃಷ್ಟ್ವಾ ಯಾರು ಮಧ್ಯೆ ಓದ್ತಾರಲ್ಲ ಮಾತಾಜಿ? ಯಶೋಧ ಮಾತಾಜಿ ಮ್ಯೂಟ್ ಮಾಡ್ಕೊಳ್ಳಿ. ಮ್ಯೂಟ್ ಮಾಡ್ಕೊಳ್ಳಿ ಪ್ಲೀಸ್, ಪ್ಲೀಸ್ ಮ್ಯೂಟ್ ಮಾಡ್ಕೊಳ್ಳಿ. ಸಂಜಯ ಉವಾಚ. ದೃಷ್ಟ್ವಾ ತು ಪಾಂಡವಾನೀಕಂ ವ್ಯೂಢಂ ದುರ್ಯೋಧನಸ್ತಥಾ ಆಚಾರ್ಯಾಮುಪಸಂಗಮ್ಯ ರಾಜಾ ವಚನಮಬ್ರವೀತ್. ಪಶ್ಯೈತಾಂ ಪಾಂಡುಪುತ್ರಾಣಾಂ ಆಚಾರ್ಯ ಮಹತೀಂ ಚಮೂಂ. व्यूढां द्रुपदपुत्रेण तव शिष्येण धीमता अत्र शूरा महेश्वासा भीमार्जुन समायुधिः युयुधानो विराटश्च द्रुपदश्च महारथः दुष्टकेतुश्चेकितानः काशीराजश्च वीर्यवान् पुरुजित्कुन्तिभोजश्च सेव्यश्च नरपुङ्गवः युधामन्युश्च विक्रान्तः उत्तमौजाश्च वीर्यवान् सौभद्रो द्रौपदेयाश्च सर्व एव महारथा अस्माकं तु विशिष्टाये तानि बोधद्विजोत्तम नायका मम सैन्यस्य संज्ञार्थं तान् ब्रवीमि ते भवान् भीष्मश्च कर्णश्च कृपश्च समितिञ्जयः अश्वत्थामा विकर्णश्च सौमदत्तिस्तथैव च अन्ये च बहवः शूरा मदर्थे त्यक्तजीविता नानाशस्त्रप्रहरणाः सर्वे युद्धविशारदा अपर्याप्तं तदस्माकं बलं भीष्माभिरक्षितं पर्याप्तं त्विदमेतेषां बलं भीमाभिरक्षितं। ಹರೇ ಕೃಷ್ಣ. ಹರಿ ಬೋಲ್, ಹರೇ ಕೃಷ್ಣ. ಧನ್ಯವಾದಗಳು, ಧನ್ಯವಾದ. ಯಶೋದಮ್ಮ ಮಾತಾಜಿ ಓದ್ತೀರಾ ಅಲ್ಲ ಮುಂದಕ್ಕೆ ಓದಿಸುವುದಾ? ಎಂಕ್ ಓದೋಡೆ? ಹಾ, ಓದಿ ಓದಿ. ತಪ್ಪಾಪುಣ ಮಾತ್ರ. ಹೌದು ಹೌದು. ಮಾತಾಜಿ, ನಮ್ಮ ಅಕ್ಕ ಹೇಳ್ತಾಳಂತೆ ಮಾತಾಜಿ. ಒಂದು ಮುದ್ದು ಸುರುವೆ ಭಗವದ್ಗೀತೆ ಯಥಾರೂಪತೆ. ಹಾ, ಭಗವದ್ಗೀತೆ ಯಥಾರೂಪ ಅಥ. ಹರೇ ಕೃಷ್ಣ ಮಾತಾಜಿ. ಮಾತಾಜಿ. ಹರೇ ಕೃಷ್ಣ ಮಾತಾಜಿ. ಭಗವದ್ಗೀತಾ ಯಥಾರೂಪ. ಯಶೋಧ ಮಾತಾಜಿ ಓದ್ಲಿ, ನಂತರ ನೀವು ಓದಿ. ಓದಿ ಯಶೋಧ ಮಾತಾಜಿ, ಓದಿ ಓದಿ ಮಾತಾಜಿ, ಯಶೋಧ ಮಾತಾಜಿ ಓದಿ. ಆ ಶ್ಲೋಕ ಓದುವ ಓದುವ. ಧೃತರ ಉವಾಚ ಮಿತ್ತುಕೊಂಡಲ್ಲಿ ಒಂದು. ಧೃತರಾಷ್ಟ್ರ ಉವಾಚ ಧರ್ಮಕ್ಷೇತ್ರೇ ಕುರುಕ್ಷೇತ್ರೇ ಸಮಾದಾಯಯುಸ್ತವಃ ಮಮ ಮಮ ಮಾಮಕಾ ಪಾಂಡವಾಶ್ಚೈವ ಮಾಮಕಾ ಪಾಂಡವಾಶ್ಚೈವ ಮಮಕ ಮಾಮಕ ಮಾಮಕ ಮಾಮ ಮಾಮ ಮಮಕ ಪಾಂಡವಾಶ್ಚೈವ ಕಿಮ ಕುರುವತ ಸಂಜಯ. ಸಂಜಯ ಉವಾಚ. ನಿಮ್ದು ನೆಟ್ವರ್ಕ್ ಇದು ಉಂಟು, ಸ್ಲೋ ಉಂಟು ಯಶೋಧ ಮಾತಾಜಿದ್ದು. ನೆಟ್ವರ್ಕ್ ಸ್ಲೋ ಉಂಟು, ಬರುದಿಲ್ಲ ವಾಯ್ಸ್. ಹಾ, ಬೇರೆ ಜಾಗಕ್ಕೆ ಜಾಗ ಬದಲಿಸಿ ನೋಡಿ. ಮಾತಾಜಿ ನೆಟ್ವರ್ಕ್ ಇಲ್ಲ ಮಾತಾಜಿ, ತುಂಬಾ ಸ್ಲೋ ಇದೆ. ಹೌದು, ಲಾಸ್ಟಿಗೆ ನೋಡುವನ ಓದಿಸ್ಲಿಕ್ಕೆ. ಲಾಸ್ಟಿಗೆ ನೋಡುವ. ಮಹೇಶ್ವರಿ ಮಾತಾಜಿ ಓದಿ. ಮಹೇಶ್ವರಿ ಮಾತಾಜಿ, ಇವಾಗ ನೀವು ಅನ್ಮ್ಯೂಟ್ ಮಾಡಿದ್ದು ಅಲ್ವಾ, ಓದಿ. ಓದ್ತೀನ್ರಿ ಮಾತಾಜಿ. ಹರೇ ಕೃಷ್ಣ. ಅರ್ಜುನ ವಿಷಾದ ಯೋಗ ಕುರುಕ್ಷೇತ್ರದ ರಣರಂಗದಲ್ಲಿ ಸೇನಾವಲೋಕನ. ಶ್ಲೋಕ 1. ಧೃತರಾಷ್ಟ್ರ ಉವಾಚ ಧರ್ಮಕ್ಷೇತ್ರೇ ಕುರುಕ್ಷೇತ್ರೇ ಸಮವೇತ ಯುಯುತ್ಸವಃ ಮಾಮಕಾಃ ಪಾಂಡವಾಶ್ಚೈವ ಕಿಮ ಕುರ್ವತ ಸಂಜಯ. ಸಂಜಯ ಉವಾಚ ದೃಷ್ಟ್ವಾ ತು ಪಾಂಡವಾನೀಕಂ ಯೂಢಂ ದುರ್ಯೋಧನಸ್ತದಾ. ದೃಷ್ಟ್ವಾ ತು ಪಾಂಡವಾನೀಕಂ ವ್ಯೂಢಂ ದುರ್ಯೋಧನಸ್ತದಾ ಆಚಾರ್ಯಮುಪಸಂಗಮ್ಯ ರಾಜಾ ವಚನಮಬ್ರವೀತ್. ಪಶ್ಚಾತ್ತಾಂ ಪಶ್ಚೇತಾಂ ಪಶ್ಚೈತಾಂ ಪಾಂಡುಪುತ್ರಾನಾಂ ಆಚಾರ್ಯ ಮಹತಿಂ ಚಮುಂ ಆಚಾರ ಮಹತಿಂ ಚಮುಂ ವ್ಯೂಢಾಂ ದ್ರುಪದಪುತ್ರೇಣ ತವ ಶಿಷ್ಯೇನ ಧೀಮತಾ. ಅತ್ರ ಶೂರಾ ಮಹಾಶ್ವೇಸಾಃ अत्र शूरा महेश्वासाः भीमार्जुनसमायुधि युयोधानुविराटश्च द्रुपदश्च महारथः दृष्टकेतुश्चेकितानाः काशीराजश्च वीर्यवान् पुरजितकुन्तिभोजश्च शैवश्च नरपुङ्गवः युधामन्युश्च विक्रान्तः उत्तमौजश्च वीर्यवान्। ಉತ್ತಮೌಜಾಶ್ಚ ವೀರ್ಯವಾನ್, ಜಾಶ್ಚ ಅಲ್ಲಿ ಜಶ್ಚ ಅಲ್ಲ, ಜಾಶ್ಚ। उत्तमौजाश्च वीर्यवान् सौभद्रो द्रौपदेयाश्च सर्व एव महारथाः अस्माकं तु विशिष्टायेः तान् निबोध द्विजोत्तम नायका मम सैनश्च संज्ञार्थं तान् ब्रवीमिते। ब्रवीमिते, संज्ञार्थं तान् ब्रवीमिते। संज्ञार्थं तान् ब्रवीमिते। भवान् भीष्मश्च कर्णश्च कृपश्च समिति सञ्जयः अश्वत्थामा विकर्णश्च सौमदत्तिस्तैव च। सौमदत्तिस्तथैव च। सौमदत्तिस्तथैव च। सौमदत्तिस्तथैव च। अन्ये च बहवः शूराः मदर्थे त्यक्तजीविताः नानाशस्त्रप्रहरणाः सर्वे युद्धविशारदाः अपर्याप्तं तदास्माकं बलं भीष्माभिरक्षितं पर्याप्तं त्विदमेतेषां बलं भीमाभिरक्षितं। ಹರಿ ಬೋಲ್, ಹರೇ ಕೃಷ್ಣ, ಧನ್ಯವಾದಗಳು. ಧನ್ಯವಾದಗಳು. ಮಾತಾಜಿ ನಾನು ಓದ್ಲಾ ಮಾತಾಜಿ? 6 o'clock join ಆಗಿದ್ದೆ. ಹಾ. ಮಾತಾಜಿ ಯಾರು? ಶೈಲಜಾ ಮಾತಾಜಿ. ಓದ್ಲಿ ಶೈಲಜಾ ಮಾತಾಜಿ ಓದಿ. ಓದಿ. ಹರೇ ಕೃಷ್ಣ ಮಾತಾಜಿ. ಪ್ರಥಮೋಧ್ಯಾಯಃ ಅರ್ಜುನ ವಿಷಾದ ಯೋಗಃ. ಧೃತರಾಷ್ಟ್ರ ಉವಾಚ ಧರ್ಮಕ್ಷೇತ್ರೇ ಕುರುಕ್ಷೇತ್ರೇ ಸಮವೇತಾಯುಯುತ್ಸವಃ ಮಾಮಕಾ ಪಾಂಡವಾಶ್ಚೈವ ಕಿಮಕುರ್ವತ ಸಂಜಯ. ಸಂಜಯ ಉವಾಚ ದೃಷ್ಟ್ವಾ ತು ಪಾಂಡವಾನೀಕಂ ವ್ಯೂಢಂ ದುರ್ಯೋಧನಸ್ತದಾ ಆಚಾರ್ಯಾಮುಪಸಂಗಮ್ಯ ರಾಜಾ ವಚನಮಬ್ರವೀತ್ ಪಶ್ಯೇತಾಂ ಪಾಂಡುಪುತ್ರಾಣಾಂ ಆಚಾರ್ಯಾ ಮಹತೀಂ ಚ ಮುಮುಂ ವ್ಯೂಢಂ ದ್ರುಪದಪುತ್ರೇಣ ತವ ಶಿಷ್ಯೇಣ ಧೀಮತಾ ಅತ್ರ ಶೂರಾ ಮಹೇಶ್ವಾಸಃ ಭೀಮಾರ್ಜುನ ಸಮಾಯುಧಿ ಯುಯುಧಾನೋ ವಿರಾಟಶ್ಚ ದೃಪದಶ್ಚ ಮಹಾರಥಃ ದೃಷ್ಟಕೇತುಶ್ಚೇಕಿತಾನಃ ಕಾಶೀರಾಜಶ್ಚ ವೀರ್ಯವಾನ್ ಪುರುಜಿತ್ ಕುಂತಿಭೋಜಶ್ಚ ಶೈವಶ್ಚ ನರಪುಂಗವಃ ಯುಯುಧಾನೋ ಮನ್ಯುಶ್ಚ ವಿಕ್ರಾಂತಃ ಉತ್ತಮೌಜಶ್ಚ ವೀರ್ಯವಾನ್ ಯುಧಾಮನ್ಯುಶ್ಚ ವಿಕ್ರಾಂತ ಸುತ್ತಮೌಜಶ್ಚ ಅಲ್ಲಿ ಉತ್ತಮೌಜಾಶ್ಚ, ಅಲ್ಲಿ ಜಾ ದೀರ್ಘ ಇದೆ. ಉತ್ತಮೌಜಾಶ್ಚ ವೀರ್ಯವಾನ್ ಯುಧಾಮನ್ಯುಶ್ಚ ವಿಕ್ರಾಂತಃ ಉತ್ತಮೌಜಾಶ್ಚ ವೀರ್ಯವಾನ್ ಸೌಭದ್ರೋ ದ್ರೌಪದೇಯಾಶ್ಚ ಸರ್ವ ಏವ ಮಹಾರಥಃ ಅಸ್ಮಾಕಂ ತು ವಿಶಿಷ್ಟಾಯೇ ತಾನ್ ನಿಬೋಧ ದ್ವಿಜೋತ್ತಮ ನಾಯಕ ಮಮ ಸೈನ್ಯಸ್ಯ ಸಂಜ್ಞಾರ್ಥಂ ತಾನ್ ಬ್ರವೀಮಿತೆ ಭವಾನ್ ಭೀಷ್ಮಶ್ಚ ಕರ್ಣಶ್ಚ ಕೃಪಶ್ಚ ಸಮಿತಿಂಜಯಃ ಅಶ್ವತ್ಥಾಮಾ ವಿಕರ್ಣಶ್ಚ ಸೌಮದತ್ತಿಸ್ತಥೈವ ಚ अन्ये च बहवः शूरा मदर्थे त्यक्तजीविताः नानाशस्त्रप्रहरणाः मदर्थे त्यक्तजीविताः। जीविताः जीविताः अन्ये च बहवः शूरः मदर्थे त्यक्तजीवितः नानाशस्त्रप्रहरणाः सर्वे युद्धविशारदः अपर्याप्तं तदस्माकं बलं भीष्माभिरक्षितं पर्याप्तं विदमेतेषां बलं भीष्माभिरक्षितम्. ಬಲಂ ಭೀಮಾಭಿರಕ್ಷಿತಂ. ಎರಡನೇ ಸಲ ಭೀಮಾಭಿರಕ್ಷಿತಂ, ಫಸ್ಟ್ ಸಲ ಭೀಷ್ಮಾಭಿರಕ್ಷಿತಂ. ಬಲಂ ಭೀಮಾಭಿರಕ್ಷಿತಂ. ಹರೇ ಹರಿ ಬೋಲ್, ಹರಿ ಬೋಲ್. ಧನ್ಯವಾದ. ಹರೇ ಕೃಷ್ಣ. ಮಾತಾಜಿ, ಹ್ಯಾಂಡ್ ರೈಸ್ ಮಾಡಿದವರನ್ನು ಓದಿಸೋದ ಮಾತಾಜಿ? ಸುಮತಿ ಮಾತಾಜಿ, ಉಮಾದೇವಿ ಮಾತಾಜಿ, ಓದಿ ಓದಿ. ಉಮಾದೇವಿ ಓದ್ಲಾ? ಓದಿ ಮಾತಾಜಿ. ಪ್ರಥಮೋಧ್ಯಾಯಃ ಅರ್ಜುನ ವಿಷಾದ ಯೋಗ. ಆನ್ ರೈಸ್ ತೆಗೆದ್ಬಿಡ್ತೀನಿ ಮಾತಾಜಿ. ಆನ್ ರೈಸ್ ತೆಗೆದ್ಬಿಡ್ತೀನಿ. ಧೃತರಾಷ್ಟ್ರ ಉವಾಚ ಧರ್ಮಕ್ಷೇತ್ರೇ ಕುರುಕ್ಷೇತ್ರೇ ಸಮವೇತ ಯುಯುತ್ಸವಃ ಮಾಮಕ ಪಾಂಡವಶ್ಚೈವ ಕಿಂ ಕುರ್ವತ ಸಂಜಯ. ಸಂಜಯ ಉವಾಚ ದೃಷ್ಟ್ವಾ ತು ಪಾಂಡುವಾನೀಕಂ ವ್ಯೂಢಂ ದುರ್ಯೋಧನಾಸ್ತಥಾ ಆಚಾರ್ಯಮುಪಸಂಗಮ್ಯ ರಾಜಾ ವಚನಂ ಅಬ್ರವೀತ್ ಪಶ್ಯೇತಾಂ ಪಾಂಡುಪುತ್ರಾಣಂ ಆಚಾರ್ಯ महतीं चमुं यूढं द्रुपदपुत्रेण ಯೂಢಾಂ ದ್ರುಪದ ಪುತ್ರೇಣ. ಅಲ್ಲಿ ಪಾಂಡುಪುತ್ರಾಣಾಂ ಅಂತ ಬರ್ಬೇಕು, ಇಲ್ಲಿ ವ್ಯೂಢಾಂ ದ್ರುಪದ ಪುತ್ರೇಣ. ಆಯ್ತು ಮಾತಾಜಿ. ಯೂಢಾಂ ದ್ರುಪದಪುತ್ರೇಣ ತವ ಶಿಷ್ಯೇಣ ಧೀಮತ ಅತ್ರ ಶೂರ ಮಹೇಶ್ವಾಸಾಃ ಭೀಮಾರ್ಜುನ ಸಮಾಯುಧಿ ಯೂಧಾನೋ ವಿರಾಟಶ್ಚ ದ್ರುಪದಶ್ಚ ಮಹಾರಥಃ ದೃಷ್ಟಕೇತಶ್ಚ ಚೇಕಿತಾನಃ ದೃಷ್ಟಕೇತುಶ್ಚೇಕಿತಾನಃ. ದುಷ್ಟನ ಏನ್ ಮಾತಾಜಿ ಅದು? ದೃಷ್ಟ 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 ಅಲ್ವಾ? ದೃಷ್ಟಕೇತುಶ್ಚೇಕಿತಾನಃ. ಕಾಶೀರಾಜಸ್ಯ ವೀರ್ಯವಾನ್ ಪುರಜಿತ್ ಕುಂತಿ ಭೋಜಶ್ಚ ಶೈವಶ್ಚ ನರಪುಂಗವಃ ಯುಧಾಮನಶ್ಚ ವಿಕ್ರಾಂತಃ ಯುಧಾಮನ್ಯುಶ್ಚ ವಿಕ್ರಾಂತಃ ಉತ್ತಮೋಜಶ್ಚ ವೀರ್ಯವಾನ್ ಉತ್ತಮೌಜಾಶ್ಚ ವೀರ್ಯವಾನ್ ಜಾಶ್ಚ ವೀರ್ಯವಾನ್ ಉತ್ತಮೋಜಶ್ಚ ವೀರ್ಯವಾನ್ ಸೌಭದ್ರ ಸೌಭದ್ರೋ ದ್ರೌಪದೇಯಾಶ್ಚ ಸೌಭದ್ರೋ ದ್ರೌಪದೇಯಶ್ಚ ಸರ್ವ ಏವ ಮಹಾರಥಃ ಅಸ್ಮಾಕಂ ತ ವಿಶಿಷ್ಟೇಯ ಅಸ್ಮಾಕಂ ತು ವಿಶಿಷ್ಟಾಯೇ ಅಸ್ಮಾಕಂ ತು ವಿಶಿಷ್ಟಾಯೇ ತಾನಿ ಬೋಧ ದಿಜೋತಮ ನಾಯಕ ಮಮ ಸೈನಸ್ಯ ಸನ್ಯಾರ್ಥಂ ತಾನ್ ಬ್ರವೀಮಿತೆ ಭವಾನ್ ಭೀಷ್ಮಶ್ಚ ಕರ್ಣಶ್ಚ ಕೃಪಶ್ಚ ಸಮಂತಿಂಜಯಃ ಅಶ್ವತ್ಥಾಮ ವಿಕರ್ಣಶ್ಚ ಸೋಮದತ್ತಿಸ್ತಥೈವ ಚ अन्ये च बहु शूराः मदर्थे त्यक्तजीवितः नानाशस्त्रापहरणाः सर्वे युद्धविशारदः अपर्याप्तं तदास्माकं बलं भीष्माभिरक्षितं पर्याप्तं त्विदमेताशं बलं पर्याप्तं त्विदमेतेषां त्विदमेतेषां सरिना माताजी। हाँ, पर्याप्तं त्विदमेतेषां बलं भीमाभिरक्षितं पर्याप्तं त्विदमेतेषां बलं भीमाभिरक्षितं। हरे बोल, हरे कृष्ण माताजी, हरि बोल, हरे कृष्ण, हरे कृष्ण माताजी, ಧನ್ಯವಾದಗಳು। ಹರೇ ಕೃಷ್ಣ ಮಾತಾಜಿ, ಹರೇ ಕೃಷ್ಣ। ಯಾರು? ಸುಮತಿ ಮಾತಾಜಿ। ಹಾ, ಓದಿ ಮಾತಾಜಿ। ಭಗವದ್ಗೀತಾ ಯಥಾರೂಪ ಅಥ ಪ್ರಥಮೋಧ್ಯಾಯಃ ಅರ್ಜುನ ವಿಷಾದಯೋಗಃ ಧೃತರಾಷ್ಟ್ರ ಉವಾಚ ಧರ್ಮಕ್ಷೇತ್ರೇ ಕುರುಕ್ಷೇತ್ರೇ ಒಂದ್ ನಿಮಿಷ ಧರ್ಮಕ್ಷೇತ್ರೇ ಕುರುಕ್ಷೇತ್ರೇ ಸಮವೇತಾಯುಯುತ್ಸವಃ मामकास पाण्डवश्चैव किमकुर्वत सञ्जयः। सञ्जयोवाच दृष्ट्वा तु पाण्डवानीकं व्यूढं दुर्योधनस्तदा आचार्यमुपसङ्गम्य राजा वचनमब्रवीत्। पश्यैतां पाण्डुपुत्राणाम् आचार्य महतीं च मुं व्यूढां द्रुपदपुत्रेण तव शिष्येण धीमता। अत्र शूरमहेश्वासः भीमार्जुनसमायुधि युधानो विराटश्च द्रुपदश्च महारथः दृष्टकेतुश्चेकितानः काशीराजश्च वीर्यवान् पुरुजित् कुन्तिभोजश्च शैब्यश्च नरपुङ्गवः युधामन्युश्च विक्रान्तः उत्तमौजाश्च वीर्यवान् उत्तमौजाश्च वीर्यवान् सौभद्रो द्रौपदेयश्च सर्व एव महारथः। अस्माकं तु विशिष्टाये तान्निबोध द्विजोत्तमा नायका मम सैन्यस्य ज्ञानार्थं तान् ब्रवीमि ते। भवान् भीष्मश्च कर्णश्च कृपश्च समितिञ्जयः अश्वत्थामा विकर्णश्च सौमदत्तिस्तथैव च अन्ये च बहवः शूर मदर्थे त्यक्तजीवितः नानाशस्त्रप्रहराः। ಅಲ್ಲಿ ದೀರ್ಘ ಇದೆ. ಮದರ್ತೆ ತ್ಯಕ್ತಜೀವಿತಾಃ मदर्थे त्यक्तजीविताः नानाशस्त्रप्रहरणाः सर्वे युद्धविशारदाः। अपर्याप्तं तदस्माकं बलं भीष्माभिरक्षितं पर्याप्तं द्विदमेतेषां बलं भीमाभिरक्षितं। ಹರೇ ಕೃಷ್ಣ ಹರೇ ಕೃಷ್ಣ ಹರೇ ಕೃಷ್ಣ. ಅಟೆಂಡೆನ್ಸ್ ಲಿಂಕ್ ಹಾಕ್ತೇನೆ, ಅಟೆಂಡೆನ್ಸ್ ಲಿಂಕ್ ಎಲ್ಲರ ಅಟೆಂಡೆನ್ಸ್ ಹಾಕಿ, ಅಟೆಂಡೆನ್ಸ್ ಲಿಂಕ್ ಹಾಕ್ತೇನೆ. ಮಾತಾಜಿ ನಮ್ಮ ಅಕ್ಕ ಓದ್ತಾಳಂತೆ ಮಾತಾಜಿ. ಪ್ರವೀಣ ಮಾತಾಜಿ ಯಾರದು? ಅದು ಭಾರ್ಗವಿ ಮಾತಾಜಿ, ಅದು ಅಕ್ಕ ಓದ್ತಾಳಂತೆ. ಏನ್ ಮಾಡುದು ಮಾತಾಜಿ? ಹರೇ ಕೃಷ್ಣ. ಆಲ್ಫಾಬೆಟಿಕಲಿ ಆದ್ಮೇಲೆ ಅವ್ರನ್ನ ಹೇಳುವ. ಏನು ಓದಿ ಮಧುರಾ ಮಾತಾಜಿ ಓದಿ. ಮಧುರಾ ಪದ್ಮಾ ಮಾತಾಜಿ ಓದಿ. ಹರೇ ಕೃಷ್ಣ ಮಾತಾಜಿ. ಓದಿ ಮಾತಾಜಿ. ಭಗವದ್ಗೀತಾ ಯಥಾರೂಪ ಪ್ರಥಮೋಧ್ಯಾಯಃ ಅರ್ಜುನ ವಿಷಾದಯೋಗಃ ಧೃತರಾಷ್ಟ್ರ ಉವಾಚ. ಒಂದ್ ನಿಮಿಷ. ಧೃತರಾಷ್ಟ್ರ ಉವಾಚ ಧರ್ಮಕ್ಷೇತ್ರೇ ಕುರುಕ್ಷೇತ್ರೇ ಸಮವೇತಾಯುಯುತ್ಸವಃ ಮಾಮಕಾಃ ಪಾಂಡವಾಶ್ಚೈವ ಕಿಮಕುರ್ವತ ಸಂಜಯ. ಸಂಜಯ ಉವಾಚ ದೃಷ್ಟ್ವಾ ತು ಪಾಂಡವಾನೀಕಂ ವ್ಯೂಢಂ ದುರ್ಯೋಧನಸ್ತದಾ ಆಚಾರ್ಯಮುಪಸಂಗಮ್ಯ ರಾಜಾ ವಚನಮಬ್ರವೀತ್. ಹರೇ ಕೃಷ್ಣ. ನಾನು ಅಟೆಂಡೆನ್ಸ್ ಲಿಂಕ್ ಹಾಕಿದ್ದೇನೆ, ಸಾರಿ ಲೇಟ್ ಮಾಡಿದೆ. ಎಲ್ಲರ ಅಟೆಂಡೆನ್ಸ್ ಹಾಕಿ, ಆಲ್ರೆಡಿ ಸುಮಾರು ಜನ ಬಿಟ್ಟು ಹೋಗಿ ಆಯ್ತು. ಹರೇ ಕೃಷ್ಣ. ಪಶ್ಚೈತಾಂ ಪಾಂಡುಪುತ್ರಾಣಾಂ ಆಚಾರ್ಯ ಮಹತೀಂ ಚಮೂಂ ವ್ಯೂಢಾಂ ದ್ರುಪದ ಪುತ್ರೇಣ ತವ ಶಿಷ್ಯೇಣ ಧೀಮತಾ. ಅತ್ರ ಶೂರಾ ಮಹೇಶ್ವಾಸಾಃ ಭೀಮಾರ್ಜುನ ಸಮಾಯುಧಿ ಯುಯುಧಾನೋ ವಿರಾಟಶ್ಚ ದ್ರುಪದಶ್ಚ ಮಹಾರಥಃ. ದೃಷ್ಟ್ವಾ ಕೇತುಶ್ಚೇಕಿತಾನಃ ಕಾಶಿರಾಜಶ್ಚ ವೀರ್ಯವಾನ್ ಪುರಜಿತ್ ಕುಂತಿಭೋಜಶ್ಚ ಶೈಬ್ಯಶ್ಚ ನರಪುಂಗವಃ. ಯುಧಾಮನ್ಯುಶ್ಚ ವಿಕ್ರಾಂತಃ उत्तमौजाश्च वीर्यवान् सौभद्रो द्रौपदेयाश्च सर्व एव महारथाः। अस्माकं तु विशिष्टाये तान् निबोधा द्विजोत्तमा नायका मम सैन्यस्य संज्ञार्थं तान् ब्रवीमि ते। भवान् भीष्मश्च कर्णश्च कृपश्च समितिञ्जयः अश्वत्थामा विकर्णश्च सोमदत्तिस्तथैव तथैव च। अन्ये च बहवः शूराः मदर्थे त्यक्तजीविताः नानाशस्त्रप्रहरणाः सर्वे युद्धविशारदाः। शारदाः। सर्वे युद्धविशारदाः। अपर्याप्तं तदस्माकं बलं भीष्माभिरक्षितं पर्याप्तं त्विदमेतेषां बलं भीमाभिरक्षितम्। ಹರಿ ಬೋಲ್, ಹರಿ ಬೋಲ್. ಧನ್ಯವಾದ. ಹರೇ ಕೃಷ್ಣ. ಧನ್ಯವಾದಗಳು ಮಾತಾಜಿ. ಹರೇ ಕೃಷ್ಣ ಮಾತಾಜಿ, ನಂದು ಅಟೆಂಡೆನ್ಸ್ ನೀವೇ ಹಾಕ್ಬೇಕು ಮಾತಾಜಿ, ರತ್ನಮ್ಮದು. ಹಾ ಸರಿ, ಪ್ರವೀಣ ಮಾತಾಜಿ ನೋಟ್ ಮಾಡ್ಕೊಳ್ಳಿ. ಓಕೆ, ಅಮೃತ ಮಾತಾಜಿ ಓದಿ. ಹಾ ಮಾತಾಜಿ. ಭಗವದ್ಗೀತಾ ಯಥಾ ರೂಪ ಪ್ರಥಮೋಧ್ಯಾಯಃ ಅರ್ಜುನ ವಿಷಾದ ಯೋಗಃ. ಧೃತರಾಷ್ಟ್ರ ಉವಾಚ ಧರ್ಮಕ್ಷೇತ್ರೇ ಕುರುಕ್ಷೇತ್ರೇ ಸಮವೇತಾಯುಯುತ್ಸವಃ ಮಾಮಕಾ ಪಾಂಡವಾಶ್ಚೈವ ಕಿಮಕುರ್ವತ ಸಂಜಯ. ಸಂಜಯ ಉವಾಚ ದೃಷ್ಟ್ವಾ ತು ಪಾಂಡವಾನೀಕಂ ಯೂಢಂ ದುರ್ಯೋಧನಸ್ತದಾ ಆಚಾರ್ಯಮುಪಸಂಗಮ್ಯ ರಾಜಾ ವಚನಮಬ್ರವೀತ್ ಪಶ್ಯೈತಾಂ ಪಾಂಡುಪುತ್ರಾಣಾಮಾಚಾರ್ಯ ಮಹತೀ ಚ ಮೂಂ ಯೂಢಂ ದ್ರುಪದಪುತ್ರೇಣ ತವ ಶಿಷ್ಯೇ ಯೂಢಾಂ ದ್ರುಪದಪುತ್ರೇಣ ತವ ಶಿಷ್ಯೇಣ ಧೀಮತಾ ಅತ್ರ ಶೂರಾ ಮಹೇಶ್ವಾಸ ಭೀಮಾರ್ಜುನ ಸಮಾಯುಧಿ ಯುಧಾನೋ ವಿರಾಟಶ್ಚ ದ್ರುಪದಶ್ಚ ಮಹಾರಥಃ ದೃಷ್ಟಕೇತುಶ್ಚ ಕಿತಾನಃ ಕಾಶಿರಾಜಶ್ಚ ಕಿತಾನ ಅಲ್ಲಿ ಶ್ಚೇಗೆ ದೀರ್ಘ ಇದೆ. ಶ್ಚೇ ಕಿತಾನಃ. ದೃಷ್ಟಕೇತುಶ್ಚೇಕಿತಾನಃ ಕಾಶಿರಾಜಶ್ಚ ವೀರ್ಯವಾನ್ ಪುರುಜಿತ್ ಕುಂತಿಭೋಜಶ್ಚ ಶೈಬ್ಯಶ್ಚ ನರಪುಂಗವಃ ಯುಧಾಮನುಶ್ಚ ವಿಕ್ರಾಂತ ಯುಧಾಮನ್ಯುಶ್ಚ ವಿಕ್ರಾಂತಃ ಯುಧಾಮನ್ಯುಶ್ಚ ವಿಕ್ರಾಂತಃ ಉತ್ತಮೌಜಾಶ್ಚ ವೀರ್ಯವಾನ್ ಸೌಭದ್ರೋ ದ್ರೌಪದೇಯಶ್ಚ ಸರ್ವ ಏವ ಮಹಾರಥಃ ಅಸ್ಮಾಕಂ ತು ವಿಶಿಷ್ಟಾಯೇ ತಾನ್ ನಿಬೋಧ ದ್ವಿಜೋತ್ತಮ ನಾಯಕ ಮಮ ಸೈನ್ಯಸ್ಯ ಸನ್ಯರ್ಥಂ ತಾನ್ ಬ್ರವೀಮಿ ತೇ ಸನ್ಯಾರ್ಥಂ ತಾನ್ ಬ್ರವೀಮಿ ತೇ ಭವಾನ್ ಭೀಷ್ಮಶ್ಚ ಕರ್ಣಶ್ಚ ಕೃಪಶ್ಚ ಸಮಿತಿಂಜಯಃ ಅಶ್ವತ್ಥಾಮಾ ವಿಕರ್ಣಶ್ಚ ಸೌಮದತ್ತಿಸ್ತದೈವ ಚ ಅನ್ಯೇ ಚ ಬಹವಃ ಶೂರಾ ಮದರ್थे ತ್ಯಕ್ತಜೀವಿತಾಃ ನಾನಾಶಸ್ತ್ರಪ್ರಹರಣಾಃ ಸರ್ವೇ ಯುದ್ಧವಿಶಾರದಾಃ ಅಪರ್ಯಾಪ್ತಂ ತದಸ್ಮಾಕಂ ಬಲಂ ಭೀಷ್ಮಾಭಿರಕ್ಷಿತಂ ಪರ್ಯಾಪ್ತಂ ತಿದಮೇತೇಷಾಂ ಬಲಂ ಭೀಮಾಭಿರಕ್ಷಿತಂ. ಹರಿ ಬೋಲ್, ಹರಿ ಬೋಲ್, ಹರೇ ಕೃಷ್ಣ. ಚಂದ ಹೇಳಿದ್ಯಾ, ಆಯ್ತಾ ಮಾತಾಜಿ? ಸ್ವಲ್ಪ ಹೊಸಬ್ರಿಗೆ ಅವಕಾಶ ಕೊಡುವ ಮಾತಾಜಿ. ಹೌದು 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 ಹೌದು. ಶೋಭಾ ಭಟ್ ಮಾತಾಜಿ ಓದಿ. ಹರೇ ಕೃಷ್ಣ, ಕ್ಷಮಿಸಿ ಎಲ್ಲರೂ. ಶೋಭಾ ಭಟ್ ಮಾತಾಜಿ. ಹರೇ ಕೃಷ್ಣ ಮಾತಾಜಿ. ಪ್ರಥಮೋಧ್ಯಾಯ ಅರ್ಜುನ ವಿಷಾದ ಯೋಗಃ. ಧೃತರಾಷ್ಟ್ರ ಉವಾಚ ಧರ್ಮಕ್ಷೇತ್ರೇ ಕುರುಕ್ಷೇತ್ರೇ ಸಮವೇತಾಯುತ್ಸವಃ. ಬಾಕಿಯವರು ಮ್ಯೂಟ್ ಮಾಡ್ಕೊಳ್ಳಿ. ಮಧುರ ಯಾರದು ಮ್ಯೂಟ್ ಮಾಡ್ಕೊಂಡು ಓದ್ಕೊಳ್ಳಿ, ಆಯ್ತಾ? ಸಾರಿ ಮಾತಾಜಿ. ಓಕೆ ಓಕೆ, ಓದ್ಕೊಳ್ಳಿ, ನೀವು ಮ್ಯೂಟ್ ಮಾಡ್ಕೊಂಡು ಓದ್ಕೊಳ್ಳಿ. ಶೋಭಾ ಮಾತಾಜಿ ಓದಿ. ಶೋಭಾ ಮಾತಾಜಿ ಓದಿ. ಮಮಕಾಃ ಪಾಂಡವಾಶ್ಚೈವ ಮಾಮಕಾಃ ಪಾಂಡವಾಶ್ಚೈವ ಕಿಮಕುರ್ವತ ಸಂಜಯ. ಮಮಕಾಃ ಮಾಮಕ ಅಲ್ಲಿ ಮಾಮಕ, ಮಮಕ ಅಲ್ಲ ಮಾಮಕ. ಮಾಮಕಾ ಪಾಂಡವಾಶ್ಚೈವ ಕಿಮಕುರ್ವತ ಸಂಜಯ. ಸಂಜಯ ಉವಾಚ ದೃಷ್ಟ್ವಾ ತು ಪಾಂಡವಾನೀಕಂ ವ್ಯೂಢಂ ದುರ್ಯೋಧನಸ್ತದಾ ಆಚಾರ್ಯಮುಪಸಂಗಮ್ಯ ರಾಜಾ ವಚನಂ ಬ್ರವೀತ್. ಪೈಷೇತಾಂ ಪಾಂಡುಪುತ್ರಾಣಾಂ ಆಚಾರ್ಯ ಮಹಿತಿಂ ಚ ಮುಂ ಮಹತೀಂ ಚ ಮುಂ ಆಚಾರ್ಯ ಮಹತೀಂ ಚ ಮುಂ ಆಚಾರ್ಯ ಮಹತೀಂ ಚ ಮುಂ ವ್ಯೂಢಂ ದ್ರುಪದ ಪುತ್ರೇಣ ತವ ಶಿಷ್ಯೇನ ಧೀಮತಾ. ಅತ್ರ ಶೂರಾ ಮಹೇಶ್ವಾಸ ಭೀಮಾರ್ಜುನ ಸಮಾಯುಧಿ. युयुधानो विराटश्च द्रुपदश्च महारथः। दृष्टकेतु शेकितानः काशीराजश्च वीर्यवान् पुरुजित् कुन्तिभोजश्च शैबश्च नरपुङ्गवः। युधामन्युश्च विक्रान्तः उत्तमौजश्च वीर्यवान् सौभद्रो द्रौपदीयाश्च सर्व एव महारथः। अस्माकं तु विशिष्टाये तानि बोध द्विजोत्तमा नायका मम सैन्यस्य संज्ञार्थं तान् ब्रवीमि ते। भवान् भीष्मश्च कर्णश्च कृपश्च समितिञ्जयः अश्वत्थामा विकर्णश्च सौमदत्तिस्तथैव च अन्ये च बहवः शूरः मदर्थे त्यक्तजीविताः नानाशस्त्रप्रहरणाः सर्वे युद्धविशारदाः। अपर्याप्तं तदस्माकं बलं भीष्माभिरक्षितं पर्याप्तं त्विदमेतेषां बलं भीमाभिरक्षितं। हरे कृष्ण माताजी। हरि बोल। हरे कृष्ण। ಧನ್ಯವಾದ ಧನ್ಯವಾದ ಮಾತಾಜಿ. ರತ್ನಮ್ಮ ಮಾತಾಜಿ ಓದಿ. ಹರೇ ಕೃಷ್ಣ ಮಾತಾಜಿ. ಅಥ ಪ್ರಥಮೋಧ್ಯಾಯಃ ಅರ್ಜುನ ವಿಷಾದ ಯೋಗ. ಧೃತರಾಷ್ಟ್ರ ಉವಾಚ ಧರ್ಮಕ್ಷೇತ್ರೇ ಕುರುಕ್ಷೇತ್ರೇ ಸಮವೇತಯುಸ್ತವಃ ಮಾಮಕಾಂ ಪಾಂಡವ ಚೈವ ಕಿಮಕುರ್ವತ ಸಂಜಯ. ಸಂಜಯ ಉವಾಚ ದೃಷ್ಟ್ವಾ ತು ಪಾಂಡವನೀಕಂ ಯೂಢಂ ದುರ್ಯೋಧನಸ್ತದಾ ಆಚಾರ್ಯಮುಪಸಂಗಮ್ಯ ರಾಜಾ ವಚನಬ್ರವೀತ್. ಪಶ್ಯೇತಾಂ ಪಾಂಡುಪುತ್ರಾಣಾಂ ಆಚಾರ್ಯ ಮಹತೀಂ ಚಮೂಂ ಯೂಢಾಂ ದ್ರುಪದಪುತ್ರೇಣ ತವ ಶಿಷ್ಯೇಣ ಧೀಮತ. ಅತ್ರ ಶೂರಾ ಮಹೇಶ್ವಾಸಾಃ ಭೀಮಾರ್ಜುನ ಸಮಾಯುಧಿ ಯುಯುಧಾನೋ ವಿರಾಟಶ್ಚ ದ್ರುಪದಶ್ಚ ಮಹಾರಥಾಃ. ದೃಷ್ಟಕೇತು ಚೇಕಿತಾನಾಃ ಕಾಶಿರಾಜಶ್ಚ ವೀರ್ಯವಾನ್ ಪುರುಜಿತ್ ಕುಂತಿಬೋಧಶ್ಚ ಶೈಬಶ್ಚ ನರಪುಂಗವಃ. ಯುಧಾಮನ್ಯುಶ್ಚ ವಿಕ್ರಾಂತಃ ಉತ್ತಮೌಜಾಶ್ಚ ವೀರ್ಯವಾನ್ ಸೌಭದ್ರೋ ದ್ರೌಪದೇಯಾಶ್ಚ ಸರ್ವ ಏವ ಮಹಾರಥಾಃ. ಅಸ್ಮಾಕಂ ತು ವಿಶಿಷ್ಟಾಯೇ ತಾನಿ ಬೋಧ ದ್ವಿಜೋತ್ತಮ ನಾಯಕ ಮಮ ಸೈನ್ಯಶ್ಚ ಸಂಗತ ತಾನ್ ಭ್ರಮಿಮಿತೆ. ಇನ್ನೊಂದ್ಸಲ ಹೇಳ್ತೀನಿ ಮಾತಾಜಿ, ತಪ್ಪಾಗ್ತಾ ಇದೆ. ಆಸ್ಮಾಕಂ ತು ವಿಶಿಷ್ಟ ಅಸ್ಮಾಕಂ ತು ವಿಶಿಷ್ಟಾಯೇ ತಾನ್ ನಿಬೋಧ ದ್ವಿಜೋತ್ತಮ ನಾಯಕ ಮಮ ಸೈನ್ಯಶ್ಚ ಸಂಗರ್ತ ಸನ್ಯಾರ್ಥಂ ತಾನ್ ಬ್ರಮೀಮಿತೆ. ಭವಾನ್ ಭೀಷ್ಮಶ್ಚ ಕರ್ಣಶ್ಚ ಕೃಪಶ್ಚ ಸಮಿತಿಂಜಯಃ ಅಶ್ವತ್ಥಾಮ ವಿಕರ್ಣಶ್ಚ ಸೌಮದತ್ತಿಸ್ತಥೈವ ಚ ಅನ್ಯೇ ಚ ಬಹವಃ ಶೂರಾಃ ಮದರ್ತೆ ತ್ಯಕ್ತ ಜೀವಿತಾಃ ನಾನಾ ಶಸ್ತ್ರ ಪ್ರಹರಣಾಃ ಸರ್ವೇ ಯುದ್ಧ ವಿಶಾರದಾಃ. ಅಪರ್ಯಾಪ್ತಂ ತದಾಸ್ಮಾಕಂ ಬಲಂ ಭೀಷ್ಮಾಭಿರಕ್ಷಿತಂ ಪರ್ಯಾಪ್ತಂ ತದಾಸ್ಮಾಕಂ ದ್ವಿದಮೇತೇಷಾಂ ಬಲಂ ಭೀಷ್ಮಾಭಿರಕ್ಷಿತಂ. ಇನ್ನೊಂದ್ಸಲ ಇಲ್ಲ ಮಾತಾಜಿ ಇದು ಹೇಳಿ ಹೇಳಿ. ಅಪರ್ಯಾಪ್ತಂ ತದಾಸ್ಮಾಕಂ ಬಲಂ ಭೀಷ್ಮಾಭಿರಕ್ಷಿತಂ ಪರ್ಯಾಪ್ತಂ ದ್ವಿದಮೇಷಿತಾಂ. ಬಲಂ ಭೀಷ್ ದ್ವಿದಮೇತೇಷಾಂ ದ್ವಿದಮೇ ಪರ್ಯಾಪ್ತಂ ತ್ವಿದಮೇತೇಷಾಂ ದ್ವಿದಮೇಶ್ ಮೇತೆ ತ್ವಿದಂ ಏತೇಷಾಂ. ನೋಡಿ ಇಲ್ಲಿ ತ್ವಿದಂ ಏತೇಷಾಂ ತ್ವಿದಮೇತೇಷಾಂ ದ್ವಿದಮೇತೇಷಾಂ ಹಾ ದ್ವಿದಮೇತೇಷಾಂ ಹಾ ಪರ್ಯಾಂತಂ ದ್ವಿದಮೇಷಾಂ ಪರ್ಯಾಪ್ತಂ ತ್ವಿದಮೇತೇಷಾಂ ಪರ್ಯಾಪ್ತಂ ದ್ವಿದಮೇಷೇಷ್ ಮೇತೇಷಾಂ ತ್ವಿದಂ ಮೇತೇಷಾಂ ಏತೇಷಾಂ. ದ್ವಿದಮೇತೇಷಾಂ ಬಲಂ ಭೀಮಾಭಿರಕ್ಷಿತಂ. ಹರಿ ಬೋಲ್. ಹರೇ ಕೃಷ್ಣ. ಹರೇ ಕೃಷ್ಣ ಧನ್ಯವಾದ ಮಾತಾಜಿ. Thank you, ಧನ್ಯವಾದಗಳು ಮಾತಾಜಿ. ಧನ್ಯವಾದಗಳು. ಧನ್ಯವಾದಗಳು ಮಾತಾಜಿ. ನೆಕ್ಸ್ಟ್ ಪದ್ಮಾ ಮಾತಾಜಿ ಓದಿ. ಹರೇ ಕೃಷ್ಣ. ಅಥ ಪ್ರಥಮೋಧ್ಯಾಯಃ ಅರ್ಜುನ ವಿಷಾದ ಯೋಗಃ. ಧೃತರಾಷ್ಟ್ರ ಉವಾಚ ಧರ್ಮಕ್ಷೇತ್ರೇ ನೆಟ್ವರ್ಕ್ ಸ್ಲೋ ಉಂಟು ಮಾತಾಜಿ, ನಿಮ್ದು ನೆಟ್ವರ್ಕ್ ಕೇಳ್ತಾ ಇಲ್ಲ. ಸಮವೇತಾಯುಯುಧವಃ ಮಾಮಕ. ಇದು ಕೂಡ ಸ್ಕ್ರೀನ್ ಮೂವ್ ಆಗ್ತಾ ಇಲ್ಲ ಮಾತಾಜಿ. ಅಲ್ಲ ಅಲ್ಲ, ಸ್ಕ್ರೀನ್ ಮೂವ್ ಆಗ್ತಾ ಇಲ್ಲ. ಮಾಡ್ತೇನೆ, ನಿಮ್ದು ವಾಯ್ಸ್ ಬ್ರೇಕ್ ಆಗ್ತಾ ಇದೆ ಅಂತ ನಾನು ಸ್ಟಾಪ್ ಆದೆ. ಹಾ ವಾಯ್ಸ್ ತುಂಬಾ ಇದಾಗ್ತಾ ಉಂಟು, ಸ್ಲೋ ಉಂಟು ನೆಟ್ವರ್ಕ್ ನಿಮ್ದು. ಹಾ ಮಾತಾಜಿ ಸರಿ, ಇದು ಇನ್ನೊಂದ್ಸತಿ ಓದ್ತೀನಿ, ಸರಿ ಇದ್ರೆ ಓಕೆ, ಇಲ್ಲ ಅಂದ್ರೆ ಕೇಳಿಸ್ಕೊಳ್ತೀನಿ. ಓದಿ ಮಾತಾಜಿ, ಓದಿ ಓದಿ. ಧೃತರಾಷ್ಟ್ರ ಉವಾಚ ಧರ್ಮಕ್ಷೇತ್ರೇ ಕುರುಕ್ಷೇತ್ರೇ ಸಮವೇತಾಯುಯುತ್ಸವಃ ಮಾಮಕ ಪಾಂಡವಾಶ್ಚೈವ ಕಿಮಕುರ್ವತ ಸಂಜಯ. ಕ್ಲಿಯರ್ ಇದೆಯಮ್ಮ? ಹಾ ಕ್ಲಿಯರ್ ಇದೆ, ಈಗ ಕ್ಲಿಯರ್ ಇದೆ, ಹೇಳಿ. ಸಂಜಯ ಉವಾಚ ದೃಷ್ಟ್ವಾ ತು ಪಾಂಡವಾನೀಕಂ ವ್ಯೂಢಂ ದುರ್ಯೋಧನಸ್ತದಾ ಆಚಾರ್ಯಮುಪಸಂಗಮ್ಯ ರಾಜಾ ವಚನಮಬ್ರವೀತ್ ಪಶ್ಯೈತಾಂ ಪಾಂಡುಪುತ್ರಾಣಾಂ ಆಚಾರ್ಯ ಮಹತೀಂ ಚ ಮೋಂ ವ್ಯೂಢಾಂ ದ್ರುಪದಪುತ್ರೇಣ ತವ ಶಿಷ್ಯೇಣ ಧೀಮತಾ ಅತ್ರ ಶೂರಾ ಮಹೇಶ್ವಾಸಾಃ ಭೀಮಾರ್ಜುನ ಸಮಾಯುಧಿ ಯುಯುಧಾನೋ ವಿರಾಟಶ್ಚ ದ್ರುಪದಶ್ಚ ಮಹಾರಥಃ ದೃಷ್ಟ್ವ ಕೇತುಶ್ಚೇಕಿತಾನಃ ಕಾಶೀರಾಜಶ್ಚ ವೀರ್ಯವಾನ್ ಪುರುಜಿತ್ ಕುಂತಿ ಭೋಜಶ್ಚ ಶೈಭ್ಯಶ್ಚ ನರಪುಂಗವಃ ಯುಧಾಮನ್ಯುಶ್ಚ ವಿಕ್ರಾಂತಃ उत्तमौजाश्च वीर्यवान् सौभद्रो द्रौपदेयाश्च सर्व एव महारथाः अस्माकं तु विशिष्टाये तान्निबोधा द्विजोत्तमा नायका मम सैन्यस्य संज्ञार्थं तान् ब्रवीमि ते भवान् भीष्मश्च कर्णश्च कृपश्च समितिञ्जयः अश्वत्थामा विकर्णश्च सौमदत्तिस्तथैव च अन्ये च बहवः शूराः मदर्थे त्यक्तजीविताः नानाशस्त्रप्रहरणाः सर्वे युद्धाविशारदाः अपर्याप्तं तदस्माकं ಬಲಂ ಭೀಮಾಭಿರಕ್ಷಿತಂ. ಭೀಷ್ಮಾಭಿರಕ್ಷಿತಂ, ಮೊದಲಿಗೆ ಭೀಷ್ಮಾಭಿರಕ್ಷಿತಂ. ಬಲಂ ಭೀಷ್ಮಾಭಿರಕ್ಷಿತಂ ಪರ್ಯಾಪ್ತಂ ತ್ವಿದಮೇತೇಷಾಂ ಬಲಂ ಭೀಮಾಭಿರಕ್ಷಿತಂ. ಹರೇ ಕೃಷ್ಣ ಮಾತಾಜಿ, ಧನ್ಯವಾದಗಳು. ಹರೇ ಕೃಷ್ಣ, ಧನ್ಯವಾದ ಧನ್ಯವಾದ ಮಾತಾಜಿ. ಇನ್ನು ಯಾರಿದ್ದಾರೆ? ಒಬ್ರು ಉಳಿದಿದ್ದಾರೆ ಅನ್ಸುತ್ತಲ್ಲ, ಗೀತಾ ಎಂ ಹ್ಯಾಂಡ್ ರೈಸ್ ಮಾಡಿದ್ದಾರೆ. ಸುಜಾತಕ್ಕೆ ಓದ್ಲಿಲ್ಲ. ಹಾ ಸುಜಾತಕ್ಕೆ ಓದ್ಲಿಲ್ಲ. ಹಾ ಓದ್ಲಿ ಓದ್ಲಿ. ಮತ್ತೆ ಗೀತಾ ಎಂ ಅಂತ ಒಬ್ರು ಹ್ಯಾಂಡ್ ಗೀತಾ ಎಂ ಮಾತಾಜಿ, ಪ್ರಿಯಾಂಕಾ ಜುತ್ತೂರು ಮಾತಾಜಿ, ಮತ್ತೆ ಹೌದು ಇಬ್ರು ಇದ್ದಾರೆ, ಮೂವರು ಒಟ್ಟಿಗೆ. ಹೌದು ಹಾ ಸುಜಾತಕ್ಕೆ ಮಾತಾಜಿ ಓದಿ. ಓದ್ತೀನಿ, ಒಂದ್ ನಿಮಿಷ. ಹಾ ಓದಿ. अथ प्रथमोऽध्यायः अर्जुनविषादयोगः. धृतराष्ट्र उवाच धर्मक्षेत्रे कुरुक्षेत्रे समवेतायुयुत्सवः मामकः पाण्डवाश्चैव किमकुर्वत संजय। संजय उवाच दृष्ट्वा तु पाण्डवानीकं व्यूढं दुर्योधनस्तदा आचार्यमुपसंगम्य राजा वचनमब्रवीत्। पश्यैतां पाण्डुपुत्राणाम् आचार्यमहतीं च मूं व्यूढां द्रुपदपुत्रेण तव शिष्येण धीमता। अत्र शूरा महेश्वासाः भीमार्जुन समायुधि युयुधानो विराटश्च द्रुपदश्च महारथः दृष्टकेतुश्चेकितानः काशीराजश्च वीर्यवान् पुरुजित् कुन्तिभोजश्च शैब्यश्च नरपुङ्गवः युधामन्युश्च विक्रान्तः उत्तमौजाश्च वीर्यवान् सौभद्रो द्रौपदेयाश्च सर्व एव महारथाः। अस्माकं तु विशिष्टाये तानि बोधद्विजोत्तमा नायका मम सैन्यस्य संज्ञार्थं तान् ब्रवीमि ते। भवान् भीष्मश्च कर्णश्च कृपश्च समितिञ्जयः अश्वत्थामा विकर्णश्च सौमदत्तिस्तथैव च अन्ये च बहवः शूराः मदर्थे त्यक्तजीविताः नानाशस्त्रप्रहरणाः सर्वे युद्धविशारदाः। अपर्याप्तं तदस्माकं फलं भीष्माभिरक्षितं पर्याप्तं त्विदमेतेषां फलं भीमाभिरक्षितं। ಹರೇ ಕೃಷ್ಣ, ಹರಿ ಬೋಲ್, ಹರಿ ಬೋಲ್. ಧನ್ಯವಾದ, ತುಂಬಾ ಚೆನ್ನಾಗಿ ಓದಿದ್ರಿ, ಪ್ರಾಕ್ಟೀಸ್ ಮಾಡಿದ್ರಿ, ಅನ್ಮ್ಯೂಟ್ ಮಾಡ್ಕೊಂಡು ಮ್ಯೂಟ್ ಮಾಡ್ಕೊಂಡು. ಇವಾಗ ಇಷ್ಟು ಜನ ಜೊತೆಗೆ ಹೇಳಿ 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 ಒಂಥರ ಪರ್ಫೆಕ್ಷನ್ ಬಂತು. ಬಂತಲ್ಲ, ಅದೇ ಹೇಳಿದ್ದು ನಾವು ಲಾಸ್ಟ್ ಆಗುವಾಗ ನನ್ಕಿಂತ ಚಂದ ಎಲ್ಲರೂ ಹೇಳ್ತೀರಿ ಅಂತ, ಅದಕ್ಕೆ ಹೇಳಿರೋದು. ತುಂಬಾ ಕರೆಕ್ಷನ್ ಇರೋದಿಲ್ಲ ನೋಡಿ. ಈಗ ಮೊದ್ಲೇ ಗೊತ್ತಿತ್ತ ತರ ಇದೆ ನೀವು ಕಲಿಯುದು ಈಗ ಫಸ್ಟ್ ಅಲ್ಲ, ಮೊದ್ಲೇ ಗೊತ್ತಿತ್ತು ತರ ಓದಿದ್ರಿ. ಅಂದ್ರೆ ಓದ್ತಾ ಇರ್ತೀನಿ, ಅಂದ್ರೆ ಇವಾಗ ನೀವ್ ರಾಗವಾಗಿ ಹೇಳ್ತೀರಾ ಅಲ್ವಾ, ಅದ್ರ ಜೊತೆಗೆ ಪ್ರಾಕ್ಟೀಸ್ ಮಾಡಿ ಇದು ಇವಾಗ ಎಲ್ಲರ ಜೊತೆ ಪ್ರಾಕ್ಟೀಸ್ ಮಾಡಿ ಚೆನ್ನಾಗಿ ಬಂತು ಅಷ್ಟೇ. ಬಂತು, ಸರಿ ಸರಿ. ಹರೇ ಕೃಷ್ಣ, ಧನ್ಯವಾದ. ನೆಕ್ಸ್ಟ್ ಯಾರು ಮಾತಾಡಿ ಅಲ್ಲಿ? ಹರೇ ಕೃಷ್ಣ, ಪ್ರವೀಣ ಮಾತಾಜಿ, ಗೀತಾ ಎಂ ಮಾತಾಜಿ ಓದ್ತೀರಾ? ಹರೇ ಕೃಷ್ಣ ಮಾತಾಜಿ. ಗೀತಾ ಎಂ ಮಾತಾಜಿ ಓದಿ. ಭಗವದ್ಗೀತಾ ಯಥಾರೂಪಃ ಅಥ ಪ್ರಥಮೋಧ್ಯಾಯಃ. ಧೃತರಾಷ್ಟ್ರ ಉವಾಚ ಅರ್ಜುನ ವಿಷಾದ ಯೋಗಃ. ಅರ್ಜುನ ವಿಷಾದ ಯೋಗಃ. ಧೃತರಾಷ್ಟ್ರ ಉವಾಚ ಧರ್ಮಕ್ಷೇತ್ರೇ ಕುರುಕ್ಷೇತ್ರೇ ಸಮಾವೇತಯುಯುತ್ಸವಃ ಮಾಮಕಃ ಪಾಂಡವಶ್ಚೈವ ಕಿಮು ಕುರ್ವತ ಸಂಜಯಃ. ಸಂಜಯ ಉವಾಚ ದೃಷ್ಟ್ವಾ ತು ಪಾಂಡವಾನೀಕಂ ವ್ಯೂಢಂ ದುರ್ಯೋಧನಸ್ತದಾ ಆಚಾರ್ಯಮುಪಸಂಗಮ್ಯ ರಾಜಾ ವಚನಂ ಅಬ್ರವೀತ್. ಪಶ್ಯೇತಾಂ ಪಾಂಡುಪುತ್ರಾಣಾಂ ಆಚಾರ್ಯ ಮಹತೀಂ ಚ ಮೂಂ ವ್ಯೂಢಾಂ ದ್ರುಪದಪುತ್ರೇಣ ತವ ಶಿಷ್ಯೇಣ ಧೀಮತಾ. ಅತ್ರ ಶೂರಾ ಮಹೇಶ್ವಾಸ ಭೀಮಾರ್ಜುನ ಸಮಾಯುಧಿ ಯುಯುಧಾನೋ ವಿರಾಟಶ್ಚ ದ್ರುಪದಶ್ಚ ಮಹಾರಥಃ ದೃಷ್ಟಕೇತುಶ್ಚಿಕೇತಾನಃ दृष्टकेतुश्चेकितानः काशीराजश्च वीर्यवान् पुरजित् कुन्तिभोजश्च शैबश्च नरपुङ्गवः। ಯುಧಾಮನ್ಯುಶ್ಚ ವಿಕ್ರಾಂತಃ. ಯುಯುಧ ಅಲ್ಲ, ಯುಧಾಮನ್ಯುಶ್ಚ ವಿಕ್ರಾಂತಃ. ಉತ್ತಮೌಜಾಶ್ಚ ವೀರ್ಯವಾನ್ ಸೌಭದ್ರೋ ದ್ರೌಪದೇಯಶ್ಚ ಸರ್ವ ಏವ ಮಹಾರಥಃ अस्माकं तु विशिष्टाये तानि बोध द्विजोत्तम नायक मम सैन्यस्य संज्ञार्थान् ब्रवीमि ते भवान् भीष्मश्च कर्णश्च कृपश्च समितिं जयः अश्वत्थामविकर्णश्च सौमदत्तिस्तथैव च अन्ये च बहवः शूरा मदर्थे त्यक्तजीवितः नानाशस्त्रप्रहरणा सर्वे युद्धविशारदः अपर्याप्तं तस्माकं बलं भीष्माभिरक्षितं पर्याप्तं त्विदमेतेषां बलं भीमाभिरक्षितं. ಹರೇ ಕೃಷ್ಣ ಮಾತಾಜಿ, ಹರೇ ಕೃಷ್ಣ, ಧನ್ಯವಾದ. ಸ್ವಲ್ಪ ಇನ್ನ ನೀವು ಸರಿ ಓದಿದ್ರಿ, ಹ್ರಸ್ವ ದೀರ್ಘ ಸ್ವಲ್ಪ ಇದಾಗ್ತಾ ಇದೆ, ಅದು ನೋಡ್ಕೊಳ್ಳಿ ಆಮೇಲೆ, ಆಯ್ತಾ? ಆಯ್ತು, ಧನ್ಯವಾದ. ಪ್ರಿಯಾಂಕಾ ಮಾತಾಜಿ ಲಾಸ್ಟ್ ಮಾತಾಜಿ, ಪ್ರಿಯಾಂಕಾ ಮಾತಾಜಿ ಉಳಿದಿದ್ದಾರೆ. ಪ್ರಿಯಾಂಕಾ ಮಾತಾಜಿ. ಹರೇ ಕೃಷ್ಣ ಮಾತಾಜಿ, ಹರೇ ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ. ಓದಿ. ಭಗವದ್ಗೀತೆ ಯಥಾರೂಪ ಪ್ರಥಮೋಧ್ಯಾಯಃ ಅರ್ಜುನ ವಿಷಾದ ಯೋಗಃ. ಶ್ಲೋಕ 1. ಧೃತರಾಷ್ಟ್ರ ಉವಾಚ ಧರ್ಮಕ್ಷೇತ್ರೇ ಕುರುಕ್ಷೇತ್ರೇ ಸಮವೇತಾಯುಯುತ್ಸವಃ ಪಾಂಡವಶ್ಚೈವ किमकुर्वत संजय. संजय उवाच दृष्ट्वा तु पाण्डवानीकं यूढं दुर्योधनस्तदा आचार्यमुपसंगम्य राजा वचनमब्रवीत् पश्चेतां पाण्डुपुत्राणाम् आचार्य महतीं च मुं योढं द्रुपदपुत्रेण तव शिष्येण धीमता अत्र शूरा महेश्वासः भीमार्जुन समायुधि यूधानो विराटश्च द्रुपदश्च महारथः. सारी मुक्ति. दृष्टकेतुश्चैकितानः काशीराजश्च वीर्यवान् पुरजित् कुन्तिभोजश्च शैबश्च नरपुङ्गवः युधामन्युश्च विक्रान्तः उत्तमौजाश्च वीर्यवान् सौभद्रो द्रौपदेयाश्च सर्व एव महारथः. सर्व एव महारथाः. सर्व एव महारथाः अस्माकं तु विशिष्टाये तानि बोध द्विजोत्तम नायक मम सैन्यस्य संज्ञार्थं तन ब्रवीमि ते भवान् भीष्मश्च कर्णश्च कृपश्च समितिञ्जयः अश्वत्थामा विकर्णश्च सौमदत्तिस्तथैव च अन्ये च बहवः शूरः मध्ये त्यक्तजीविताः मदर्थे त्यक्तजीविताः नानाशस्त्रप्रहरणाः सर्वयुद्धविशारदाः सर्वे युद्धविशारदाः अपर्याप्तं तदास्माकं बलं भीष्माभिरक्षितं पर्याप्तं त्विदमेतेषां बलं भीमाभिरक्षितं. हरे कृष्ण माताजी. ಹರೇ ಕೃಷ್ಣ, ಧನ್ಯವಾದ. ಹರೇ ಕೃಷ್ಣ. ಆಯ್ತಾ ಎಲ್ಲರೂ ಒಂದ್ ರೌಂಡ್? ಹಾ, ಎಲ್ಲರಿಗೆ ಸಹ ಒಂದ್ ರೌಂಡ್ ಸಿಕ್ಕಿತ್ತಲ್ಲ. ಹರೇ ಕೃಷ್ಣ. ಯಾರಾದ್ರೂ ಇದ್ದೀರಾ ಇನ್ನು ಓದದವ್ರು ಯಾರಿಲ್ಲ ಅಲ್ಲ? ಪಾರ್ವತಿ ನನ್ಗೆ ಅನ್ಸತ್ತೆ, ಪಾರ್ವತಿ ಪಾರ್ವತಮ್ಮ ಒಬ್ರು. ಹೌದು ಮಾತಾಜಿ, ಪಾರ್ವತಿ ಓದ್ಲಿಲ್ಲ ಅನ್ಸತ್ತೆ. ಓದ್ತೀರಾ? ಒಂದು ಅವಕಾಶ ಬೇಕಾ ನಿಮ್ಗೆ? ಹರೇ ಕೃಷ್ಣ. ಟೈಮ್ ನೋಡುದು ಬೇಡ, ಈಗ ಒಂದು 5 ನಿಮಿಷ ಓದ್ತೀರಾದ್ರೆ ನಾನು ಇರ್ತೇನೆ. ಪಾರ್ವತಿ ಓದ್ತೀರಾ ಮಾತಾಜಿ? ಪಾರ್ವತಿ ಮಾತಾಜಿ. ಮಾತಾಜಿ, ನಾ ಪದ್ಮಾ ಮಾತಾಡೋದು. ಇವತ್ತು ರಿವಿಷನ್ ಶುಕ್ರವಾರ ಬರೀ ರಿವಿಷನ್. ಹಾ, ಇಡುವ ಅಂತ ಮಾತಾಜಿ. ನೋಡಿ, ಇವತ್ತು ಇಟ್ಟು ಕೂಡ ನಮ್ಗೆ ಬರೀ 10 ಶ್ಲೋಕನೇ ಓದ್ಲಿಕ್ಕೆ ಆಗಿರೋದಲ್ವಾ? ಈ ತರ ಓದಿದ್ರೆ, ಇಲ್ಲಾಂದ್ರೆ ನೀವು ನಾನು ಒಂದು ರೆಕಾರ್ಡ್ ಮಾಡಿ ಹಾಕ್ಬೇಕಾಗ್ತದೆ, ನೀವು ಮನೆಯಲ್ಲಿ ಹೇಳಿ ಅದು ಪೋಸ್ಟ್ ಮಾಡ್ಬೋದು. ಆದ್ರೆ ಏನಾಗ್ತದೆ, ಕರೆಕ್ಷನ್ ಮಾಡ್ಲಿಕ್ಕೆ ಆಗುದಿಲ್ಲ ಅಲ್ವಾ? ತಪ್ಪು ತಪ್ಪು ಓದಿ ಪ್ರಯೋಜನ ಇಲ್ಲ ಅಲ್ಲ. ನನ್ಗೆ ಅನಿಸ್ತದೆ ಫ್ರೈಡೆ ನಾವು ರಿವಿಷನ್ ಇಡುವ. ಅಲ್ಲ ಮಾತಾಜಿ, ನಿಮ್ದು ಐಡಿಯಾ ಕರೆಕ್ಟ್ ಆಗಿದೆ. ಮಂಡೇ ಟು ಥರ್ಸ್ಡೇ ಮಾಡಿ ಫ್ರೈಡೆ ಈ ತರ ರಿವಿಷನ್ ಮಾಡಿಸಿದ್ರೆ ನಮಗ್ ತಪ್ಪಾದ್ರೂ ನಿಮ್ಗೆ ಮತ್ತೆ ನೀವು ಸ್ಯಾಟರ್ಡೆ ಸಂಡೇ ಪ್ರಾಕ್ಟೀಸ್ ಮಾಡ್ಕೊಳ್ಳಿ ಅದನ್ನ, ಆಯ್ತಾ? ಅಲ್ಲ, ಮನೆಯಲ್ಲಿ ಓದ್ಕೊಂಡ್ರೆ ಅಕಸ್ಮಾತ್ ನಮಗ್ ತಪ್ಪಿದ್ರು ಗೊತ್ತಾಗಲ್ಲ ಮಾತಾಜಿ. ಹೌದು ಹೌದು, ಇದೇ ಒಳ್ಳೇದು. ಫ್ರೈಡೆ ನಾವು ರಿವಿಷನ್ ಇಡುವ. ಓಕೆ. ಆಯ್ತು ಮಾತಾಜಿ, ಹರೇ ಕೃಷ್ಣ. ಓಕೆ. ಮಾತಾಜಿ. ಬಟ್ ಈಗ ಓಕೆ, ಸ್ಟ್ರೆಂತ್ ಕಮ್ಮಿ ಇದೆ ಬಟ್. ಹರೇ ಕೃಷ್ಣ ಪಾರ್ವತಿ ಮಾತಾಜಿ. ಇಲ್ಲ, ಎಂಡ್ ಮಾಡ್ಬೋದಲ್ಲ? ಓಕೆ ಮಾತಾಜಿ, ಎಂಡ್ ಮಾಡಿ ಮಾತಾಜಿ. ಅಟೆಂಡೆನ್ಸ್ ಎಲ್ಲವೂ ಹಾಕಿದ್ವಲ್ವಾ? ನೀವೇ ಅಟೆಂಡೆನ್ಸ್ ಹಾಕ್ಬೇಕಾಗ್ತದೆ, ಯಾಕಂದ್ರೆ ಇಮೇಲ್ ಐಡಿ ಇದೆ, ನಿಮ್ಗೆನೆ ಹಾಕ್ಲಿಕ್ಕೆ ಆಗೋದು. ಹಾ, ಇಮೇಲ್ ಐಡಿಗೆ ರತ್ನಮ್ಮ ಅವರಿಗೆ ಹಾಕ್ಲಿಕ್ಕೆ ಬರಲ್ಲ ಹೇಳಿದ್ರು ಲೈವ್. ಹೌದು ಮಾತಾಜಿ, ಅದು ನೋಡುವ ಏನ. ಹೌದು, ಟ್ರೈ ಮಾಡಿ. ವಾಂಚಾ ಲೈವ್ ಸ್ಟಾಪ್. ವಾಂಚಾ ಕಲ್ಪತರುಭ್ಯಶ್ಚ.